ཡ་ཇུ་ལེ་ཚང་མ་ལ། ཏེ་ནེ་དེ་རིང་10 class science class ཧ་ལ་བི་ཌིའོ་སེ་ཤན་ནི་ནང་ཀོ་ཡང་ལན་ཅིག་ཉེ་ཞ་ཚང་མ་ཝེལ་ཀམ་ཅོ་ཨིན་ལེ། ཏེ་ནེ་པྲི་བི་ཡས་ང་དང་ཧ་ལ་རི་ཀོར་ཌིང་ཟ་ན་མེམ་ཅེས་ནེ་ཏེ་ནེ་ང་དང་ཀོན་ཊྲོལ་ཨེན་ཌ་ཀོ་ཨོར་ཌི་ནེ་ཤན་ནི་ནང་ཀོ་ང་དང་ནར་ཝས་སིས་ཊམ་སྐོར་ལ་ཉེ་ཞ་ཞུས་ཏེ་ནོག་ཧ་ལ་ལེ། ཏེ་ནེ་ཀོན་ཊྲོལ་ཨེན་ཌ་ཀོ་ཨོར་ཌི་ནེ་ཤན་ཟེར་ན་ཅི་ཟེར་ནོག་ཚང་མ་པ་ཏ་ནོག་ཧ་ལ། ང་དང་བོ་ཌི་ཨོར་གན་ཚང་མ་ཧ་ལ་ཉམ་པོ working together of all the body organs for the proper functioning of our body ཧ་ལ། ང་ཏི་གཟུགས་པོའི་ནང་ཀོ་ང་དང་ཨིན་ཊར་ནལ་ཧ་ལ་ང་དང་ཨིན་ཝའི་རོན་མེནཊ་ཅིག་ང་དང་སི་ཊེ་བལ་ཨིན་ཝའི་རོན་མེནཊ་ཅིག་བོར་ཅེས་སི་ཕི་ཡ། ཏེ་ན་ཙོགས་ལ་ང་དང་གཟུགས་པོའི་ནང་ཀོ་ཅི་ཕང་ཤན་ཅིག་འགྲུལ་ལ་ན་གྲོཐ་ཨིན་འགྲོ། ཌི་ཝེ་ལོབ་མེནཊ་ཨིན་འགྲོ། ཏེ་ན་ཙོགས་ལ་རི་པྲོ་ཌག་ཤན་ཨིན་འགྲོ། ཏེ་ཚང་མ་ང་དང་མེན་ཊེན་ཅོ་ཅེས་ཀོན་ཊྲོལ་ཅོ་ཅེས་ང་དང་རེ་གུ་ལེཊ་ཅོ་ཅེས་སི་ཕི་ཡ་ང་དང་སིས་ཊམ་གཉིས་ཨིན་ཝོལབ་ཡོད་ཀྱག། ཀ་བོའི་ནང་ཀོ་ནར་ཝས་སིས་ཊམ་ནང་ང་དང་ཨེན་ཌོ་ཀྲའིན་སིས་ཊམ་སྐོར་ལ་ཨིན་ཡ་ལེ། ཏེ་ནེ་དེ་རིང་ངའི་ཨི་བི་ཌིའོ་ནང་ཀོ་ངའི་ཨེན་ཌོ་ཀྲའིན་སིས་ཊམ་སྐོར་ལ་ཞུ་ཅེས་ཨིན་ལེ། ཏེ་ནེ་ཨེན་ཌོ་ཀྲའིན་སིས་ཊམ་ཟེར་ན་ང་དང་ཚང་མ་པ་ཏ་ནོག་ཧ་ལ། ཨེན་ཌོ་ཀྲའིན་སིས་ཊམ་ཟེར་ན་ང་དང་ཨི་བོའི་ནང་ཀོ་གླེནཌ་མ་མང་པོ་ཡོད་ཀྱག་ཧ་ལ། ཀ་བོའི་ཁེ་ཏེ་ན་ཀེ་མི་ཀལ་རིགས་སི་ཀྲི་ཨེཊ་ཅོ་ཡོད་ཀྱག། ཏེ་ནེ་ཨི་ཀེ་མི་ཀལ་གུན་ནི་ཁེ་ཏེ་ན་ང་དང་ཨི་ཟུག་ཕང་ཤན་ཚང་མ་ཁེ་ཏེ་ན་ང་དང་དག་ས་ངེ་ཟ་ཙོགས་ལ་གྲོཐ་ནང་ཏེ་ནེ་ཌི་ཝེ་ལོབ་མེནཊ་ཆ་ཅེས། ཏེ་ནེ་པིའུ་བར་ཊི་ཏེ་ན་ཙོགས་ལ་རི་པྲོ་ཌག་ཤན་ཧ་ལ། ཏེ་ནེ་ང་དང་ཧེ་མོ་སི་ཊེ་སིས་ཨིན་ཊར་ནལ་བོ་ཌི་བེ་ལེནས་ཟེར་ཁན་ཙོགས། ཏེ་ན་ཙོགས་ཊེམ་པ་རེ་ཅར། ཏེ་ནེ་ང་དང་ཧང་གར། ཏེ་ན་ཙོགས་ལ་ང་དང་ཐྲསཊ་ཧ་ལ། ཏེ་ན་ཙོགས་ལ་ང་དང་མེལ་ལི་ང་དང་ཨ་ཟུག་རི་པྲོ་ཌག་ཊིབ་པཱར་གུན་ཌི་ཝེ་ལོབ་ཆ་ཅེས། ཕི་མེལ་རི་པྲོ་ཌག་ཊིབ་པཱར་གུན་ཌི་ཝེ་ལོབ་ཆ་ཅེས། འོ་ཙོགས་ལ་ཕང་ཤན་མ་མང་པོ་ང་དང་ཀོན་ཊྲོལ་ཅོ་ཅེས་སི་ཕི་ཡ་ཏེ་ཚང་མ་རེ་གུ་ལེཊ་ཅོ་ཅེས་སི་ཕི་ཡ་ང་དང་གླེནཌ་རིགས་ཡོད་ཀྱག། ཏེ་ན་གླེནཌ་གུན་ལ་ཁེ་ཏེ་ན་ང་དང་ཨེན་ཌོ་ཀྲའིན་གླེནཌ་ཟེར་ནོག་ཡ་ལེ། ད་གོ་མ་ད་ང་དང་གླེནཌ་ཟེར་ན་ཅི་ཟེར་ནོག་ཧ་ལ། གླེནཌ་ཟེར་ན་ང་དང་ཊི་ཤུ་ཞིག་ཨིན་ཧྲི་ཅེ་ནོག། གླེནཌ་ཟེར་ན་སེལ་ཞིག་ཨིན་ཧྲི་ཅེ་ནོག། གླེནཌ་ཟེར་ན་ཨོར་གན་ཞིག་ཨིན་ཧྲི་ཅེ་ནོག། ཀ་བོའི་ཁེ་ཏེ་ན་ང་དང་ཅི་ཏོང་ཞིག་ང་དང་ཁོའི་སི་ཀྲི་ཨེཊ་ཅོ་མ་ལ་ཁོའི་ཀེ་མི་ཀལ་ཞིག་ཁེ་ཏེ་ན་ང་དང་སི་ཀྲི་ཨེཊ་ཅོ་ཧ་ལ། ཕོར་ཨེག་ཛམ་པལ་ང་དང་ཌའི་ཇེསི་ཊིབ་སིས་ཊམ་སྐོར་ལ་ང་དང་སིལ་ཟ་ནེ་ཏེ་ཟ་ནེ་ང་དང་ཨེན་ཛའིམ་གུན་ནི་སྐོར་ལ་སིལ་ཏེ་ཡོད་ཀྱག། ཏེ་ན་ཙོགས་ང་དང་སེལ་གུན་ནི་ང་དང་ཨོར་གན་རེ་ང་དང་ཨེན་ཛའིམ་ཅིག་སི་ཀྲི་ཨེཊ་ཅོ་ཀྱག། ཀ་བོའི་ཁེ་ཏེ་ན་ང་དང་རེཊ་ཨོཕ་རི་ཨེག་ཤན་བོ་ཁེ་ཏེ་ན་ང་དང་ཨ་ཟུག་ཅོ་ཀྱག། ཏེ་བོ་སི་པིཌ་ཨབ་ཅོ་ཅེས་སི་ན་ང་དང་ཧེལཔ་ཅོ་ཀྱག་ཧ་ལ། མ་ཏལབ་ཀི་ཏེ་ན་ཙོགས་ལ་ང་དང་ཨི་ཟུག་གླེནཌ་རང་ཡོད་ཀྱག། ཨི་ཟུག་ཨོར་གན་རང་ཡོད་ཀྱག། ཨི་ཟུག་སེལ་རང་ཡོད་ཀྱག། ཨི་ཟུག་ཊི་ཤུ་རང་ཡོད་ཀྱག། ཀ་བོའི་ཁེ་ཏེ་ན་ཀེ་མི་ཀལ་ཅིག་སི་ཀྲི་ཨེཊ་ཅོ་ཀ་བོ་ཁེ་ཏེ་ན་ང་དང་ཧོར་མོན་ཟེར་ནོག་ཡ་ལེ། སོང་ཨ་ལེ། སོ་གླེནཌ་ཟེར་ན་ང་དང་སེལ་བི་ཧོ་སག་ཏ་ཧེ། གླེནཌ་ཟེར་ན་ང་དང་ཊི་ཤུ་ཞིག་ཡོང་ཧྲི་ཅེ་ནོག། གླེནཌ་ཟེར་ན་ང་དང་ཨོར་གན་ཞིག་ཡོང་ཧྲི་ཅེ་ནོག། ཀ་བོའི་ཁེ་ཏེ་ན་ང་དང་ཧོར་མོན་སི་ཀྲི་ཨེཊ་ཅོ་ནོག། ཧོར་མོན་ཟེར་ན་ཅི་ཟེར་ནོག་ཟེར་ན་ང་དང་ཀེ་མི་ཀལ་མེ་སེན་ཇར་ཟེར་ནོག་ཧ་ལ། ཏེ་ནེ་ང་དང་ཨེན་ཌོ་ཀྲའིན་ང་དང་གླེནཌ་གུན་ལ་ཁེ་ཏེ་ན་ཌག་ལེས་གླེནཌ་ནང་ཟེར་ནོག་ཧ་ལ། ཏེ་ནེ་ཁོང་ལ་ཌག་ལེས་གླེནཌ་ཅི་ཕི་ཡ་ཟེར་ནོག་ཟེར་ན་བི་ཀོས་ཁོང་ལ་ཁེ་ཏེ་ན་ཌག་མེད་ཀྱག། ཊིའུབ་མེད་ཀྱག། ཁོང་ནི་ཁོ་ར་ཧོར་མོན་པོ་ཁོང་ར་ཀེ་མི་ཀལ་པོ་ཁེ་ཏེ་ན་ང་དང་ཌག་ཏེ་ན་སི་ཀྲི་ཨེཊ་མ་ཅོ་ཌའི་རེཀ་ལི་བླཌ་སི་ཊ੍ರೀམ་མི་ནང་ཀོ་སི་ཀྲི་ཨེཊ་ཅོ་ཀྱག། ཁྲག་གི་ནང་ཀོ་ཌའི་རེཀ་སི་ཀྲི་ཨེཊ་ཅོ་ཀྱག། ཏེ་ནེ་བླཌ་རི་ཐྲུ་ཏེ་ནེ་ཁེ་ཏེ་ན་ཁོ་ཊར་གེཊ་ཨོར་གན་སི་ཀ་ང་དང་ཏེ་ནེ་རང་རང་ཨེག་ཤན་པོ་ཁེ་ཏེ་ན་ཁོའི་པར་ཕོརམ་ཅོ་ཀྱག་ཡ་ལེ། ཏེ་ནེ་ཨི་ཀ་ངས་བྲིས་ཏེ་ཡོད་ལེ། Hormones are chemical ཧ་ལ substance secreted by endocrine glands. ཁོང་ལ་ཀེ་མི་ཀལ་མེ་སེན་ཇར་ཟེར་ནོག་ཧ་ལ། ཏེ་ནེ་ཧོར་མོན་གུན་ཁེ་ཏེ་ན་ང་དང་ཨེན་ཌོ་ཀྲའིན་གླེནཌ་ཏེ་ཁེ་ཏེ་ན་མ་ནེ་ཉུང་ཨེ་མའུནཊ་ཏེ་ནང་ཀོ་ང་དང་སི་ཀྲི་ཨེཊ་ཅོ་ནོག་ཡ་ལེ། ཉུང་ཨེ་མའུནཊ་ཏེ་ནང་སི་ཀྲི་ཨེཊ་ཅོ་ནོག། མ་གར་ཁོང་ཁེ་ཏེ་ན་བླཌ་སི་ཊ੍ರೀམ་མི་ཐྲུ་ཁེ་ཏེ་ན་ང་དང་ལེབ་ཅེས་ཁེ་ཏེ་ན་ཨོར་གན་མ་བླཌ་སི་ཊ੍ರೀམ་མི་ཐྲུ་ཆ་ཟེར་ན་སེལ་མ་མང་པོ་ཨོར་གན་མ་མང་པོ་ཀ་ལེབ་བ་ཀྱག། བཊ་ཁོང་ནི་ཨེག་སེབ་ཅོ་མེད་ཀྱག། ཏེ་ན་ང་དང་ཊར་གེཊ་ཨོར་གན་ནི་མ་ནེ་ཨེག་སེབ་ཅོ་མེད་ཀྱག། ཏེ་ན་ཊར་གེཊ་ཨོར་གན་ནི་ཀ་མ་ནེ་ཁོང་ནི་ཨེཀ་ཏང་ཅོ་མ་ནོག་ཡ་ལེ། ཡ་ལེ། ཏེ་ནེ་ང་དང་ types of glands ཧ་ལ། There are ང་དང་ three types of gland ཧ་ལ། ཏེ་ནེ་ཀ་བོའི་ནང་ཀོ་ཨེག་ཛོ་ཀྲའིན་གླེནཌ། ཏེ་ན་ཙོགས་ལ་ཨེན་ཌོ་ཀྲའིན་གླེནཌ། ཧི་ཊེ་རོ་ཀྲའིན་གླེནཌ་ཧ་ལ། ཏེ་ནེ་ང་དང་སི་ལེ་བས་སི་ནང་ཀོ་ཁེ་ཏེ་ན་ཨེན་ཌོ་ཀྲའིན་གླེནཌ་མ་ནེ་མེད་ཀྱག། དག་ས་ངས་སྔན་ལ་ཞུ་བ་ཙོགས་ལ་ཌག་ལེས་གླེནཌ་བོ་ཀ་བོའི་ནང་ཀོ་ཅང་ཊིའུབ་མེད་ཀྱག་ཧ་ལ། ཏེ་ནེ་ཨེག་ཛོ་ཀྲའིན་གླེནཌ་ཟེར་ན་ཏེ་ཙོགས་གླེནཌ་གུན་ལ་ཟེར་ནོག། ཀ་བོ་ཁོ་རི་སི་ཀྲི་ཤན་བོ་ཁེ་ཏེ་ན་ང་དང་ཌག་སི་ནང་ཀོ་ཁོ་ནི་སི་ཀྲི་ཨེཊ་ཅོ་ནོག། ཌག་སི་ཐྲུ་ཁེ་ཏེ་ན་ཏེ་ནེ་ཁོ་རི་སི་ཀྲི་ཤན་བོ་ཁེ་ཏེ་ན་ཨ་ཟུག་ཅོ་ནོག། རི་ལིས་ཅོ་ནོག་ཡ་ལེ། ཀ་བོའི་ནང་ཀོ་ང་དང་སུ་ཝེཊ་གླེནཌ་ནང་ང་དང་སེ་ལའི་ཝ་རི་གླེནཌ་ཡོད་ཀྱག། ང་དང་སྔན་ལ་ཧ་ལ་ཌའི་ཇེས་ཊིབ་སིས་ཊམ་མི་ནང་ཀོ་སེ་ལའི་ཝ་རི་གླེནཌ་སྐོར་ལ་སིལ་ཏེ་ནོག། ཏེ་ནེ་སེ་ལའི་ཝ་རི་གླེནཌ་སེ་ལའི་ཝ་སི་ཀྲི་ཨེཊ་ཅོ་ནོག། ཏེ་ན་ཙོགས་ལ་ཨེན་ཛའིམ་སི་ཀྲི་ཨེཊ་ཅོ་ནོག། ཀ་བོའི་སི་ཊརཆ་ཌའི་ཇེས་ཤན་ནི་ནང་ཧེལཔ་ཅོ་ནོག། ཏེ་ན་ཙོགས་ལ་སུ་ཝེཊ་གླེནཌ་སུ་ཝེཊ་སི་ཀྲི་ཨེཊ་ཅོ་ནོག། ཏེ་ན་ཙོགས་ལ་ང་དང་སེ་བེ་ཤིཡས་གླེནཌ་ཡོད་ཀྱག་ཧ་ལ། ཀ་བོའི་ཁེ་ཏེ་ན་ཚད་པ་འུན་ཙོགས་ང་དང་ཨོའིལ་གླེནཌ་ཡོང་ཅེས་མ་ན་ང་དང་ཨོའིལ་སི་ཀྲི་ཨེཊ་ཅོ་ཁན་བོ་ཧ་ལ་ལེ། ཏེ་ན་ཙོགས་ལ་ང་དང་ཨེན་ཌོ་ཀྲའིན་གླེནཌ། ཨེན་ཌོ་ཀྲའིན་གླེནཌ་ཏེ་ན་ཀོ་ང་དང་པི་ཊུ་ཊ་རི་གླེནཌ། ཏེ་ན་ཙོགས་ལ་ཐའི་རོའིཌ་གླེནཌ། ཏེ་ན་ཙོགས་ལ་ང་དང་ཐའི་མས་གླེནཌ། ཏེ་ཚང་མ་ཁེ་ཏེ་ན་ང་དང་ཨེན་ཌོ་ཀྲའིན་གླེནཌ་ན་ཡོང་ནོག་ཧ་ལ། ཏེ་ནེ་ང་དང་ལཱསྚ་པོ་ཁེ་ཏེ་ན་ཧེ་ཊེ་རོ་ཀྲའིན་གླེནཌ་ཨིན་ནོག། ཀ་བོ་ཁེ་ཏེ་ན་མིགསྜ་གླེནཌ་ཡ་ལེ། ཀ་བོ་ཁེ་ཏེ་ན་it also act as a exocrine gland. ཏེ་ནེ་at the same time ཁོ་ཨེན་ཌོ་ཀྲའིན་གླེནཌ་ཙོགས་སང་ཁོ་སི་ཀྲི་ཊ་ཅོ་ནོག་ཧ་ལ། ཕོར་ཨེག་ཛམ་པལ་ང་དང་ཌའི་ཇེསྚ་ཊིབ་སིས་ཊེམ་ཨིན་ན་ཀོ་ང་དང་པེན་ཀྲི་ཡས་སི་སྐོར་ལ་སིལ་ཏེ་ནོག་ཧ་ལ། པེན་ཀྲི་ཡས་སི་ཅི་ཅོ་ནོག་ལེ། པེན་ཀྲི་ཡ་ཊིག་ཨེན་ཛའིམ་སི་ཀྲི་ཊ་ཅོ་ནོག་ཧ་ལ། པེན་ཀྲི་ཡ་ཊིག་ཨེན་ཛའིམ་མི་ཅི་ཅོ་ནོག་ཟེར་ན་ཌའི་ཇེ་ཤན་ཨིན་ན་ཧེལཔ་ཅོ་ནོག། ཕེཊས་ཌའི་ཇེ་ཤན། པྲོ་ཊིན་ཌའི་ཇེ་ཤན། ཏེ་ན་ཙོགས་ལ་ཀར་བོ་ཧའི་ཌེ་རེཊ་ཌའི་ཇེ་ཤན་ཨིན་ན་ཧེལཔ་ཅོ་ནོག། ཏེ་ན་ཙོགས་ལ་it at the same time ཁོ་ཁེ་ཏེ་ན་ང་དང་ཨེན་ཌོ་ཀྲའིན་གླེནཌ་ཙོགས་སང་སི་ཀྲི་ཊ་ཅོ་ནོག། བི་ཀོས་ཧ་ལ་པེན་ཀྲི་ཡས་པོ་ཁེ་ཏེ་ན་ང་དང་ཨིན་སུ་ལིན་སི་ཀྲི་ཊ་ཅོ་ནོག། ཏེ་ནེ་ཨིན་སུ་ལིན་པོ་ཅི་ཅོ་ནོག་ཟེར་ན་ང་དང་བོ་ཌི་ནང་ཀུ་ཧ་ལ་ང་དང་ཁྲག་གི་ནང་ཀུ་ང་དང་བླཌ་ཤུ་གར་ལེ་ཝེལ་པོ་ཤུ་གར་ལེ་ཝེལ་པོ་གླུ་ཀོས་ལེ་ཝེལ་པོ་ཁེ་ཏེ་ན་ཁོ་རེ་གུ་ལེཊ་ཅོ་ནོག་ཧ་ལ་ལེ། ཏེ་ནེ་འོ་ཙོགས་གླེནཌ་གུན་ནི་ཀ་ཙོགས་ཀ་གླེནཌ་གུན་ནི་ཁེ་ཏེ་ན་ཨེན་ཛའིམ་སང་སི་ཀྲི་ཊ་ཅོ་ཡ། ཀ་གླེནཌ་གུན་ནི་ཁེ་ཏེ་ན་ཧོར་མོན་སང་སི་ཀྲི་ཊ་ཅོ་ཡ། ཏེ་ཙོགས་གླེནཌ་གུན་ལ་ཁེ་ཏེ་ན་ང་དང་ཧེ་ཊེ་རོ་ཀྲའིན་གླེནཌ་ནང་ཟེར་ནོག། ཁོ་ན་ཁེ་ཏེ་ན་མིགསྜ་གླེནཌ་ནང་ཟེར་ནོག་ཡ་ལེ། ད་ང་དང་ཨེན་ཌོ་ཀྲའིན་གླེནཌ་པོ་ཁེ་ཏེ་ན་ང་དང་ཝན་བའི་ཝན་སིལ་ན་ཧ་ལ། ཨོ་ཀེ། ད་གོ་མ་ངས་ཨི་ཌའི་གྲམ་མི་ཀ་ཙ་པིག་ཞིག་ངས་ཀྱང་ཝན་བའི་ཝན་ཟེར་ཨིན་ཡ་ལེ། ཏེ་ནེ་མེལ་ནང་ཕི་མེལ་ཉིས་ཀའི་ནང་ཀུ་ཧ་ལ་བ་ཀི་གླེནཌ་པོ་ཁེ་ཏེ་ན་ང་དང་སེམ་ཡོད་ཀྱག། སི་རིཕ་མེལ་ལི་ནང་ཀུ་ཅི་ཡོད་ཀྱག་ཟེར་ན་ང་དང་ཊེས་ཊིས་ཡོད་ཀྱག་ཧ་ལ། ཚང་མ་པ་ཏ་ནོག། ཊེས་ཊིས་པོ་ཁེ་ཏེ་ན་པ་རའི་མ་རི་སེགས་ཨོར་གན་ཨིན་ནོག་ཧ་ལ། ཏེ་ནེ་ཁོ་it also act as a endocrine gland because ཁེ་ཏེ་ན་ཁོའི་མེལ་སེགས་ཧོར་མོན་ཀ་བོ་ཁེ་ཏེ་ན་ཊེས་ཊོ་སི་ཊེ་རོན་ཁེ་ཏེ་ན་ཁོའི་རི་ལིས་ཅོ་ནོག། སི་ཀྲི་ཊ་ཅོ་ནོག་ཡ་ལེ། ཏེ་ནེ་བུ་མོའི་ནང་ཀུ་ཧ་ལ་ཙོགས་ཡོད་ཀྱག། སི་རིཕ་བུ་མོའི་ནང་ཀུ་ཊེས་ཊིས་མེད་པ་ཅི་ཡོད་ཀྱག་ཟེར་ན་ཨོ་ཝ་རི་ཡོད་ཀྱག། ཨོ་ཝ་རི་ཁེ་ཏེ་ན་ང་དང་བུ་མོའི་ནང་ཀུ་ང་དང་ཨི་ཟུག་སེགས་ཧོར་མོན་ཀ་བོ་ཁེ་ཏེ་ན་ཨེས་ཊྲོ་ཇེན་ནང་ང་དང་པྲོ་ཇེས་ཊེ་རོན་ཟེར་ཁན་བོ་ཁེ་ཏེ་ན་སི་ཀྲི་ཊ་ཅོ་ནོག། བ་ཀི་ཚང་མ་ཉིས་ཀའི་ནང་ཀུ་ཙོགས་ཡོད་ཀྱག་ཡ་ལེ། གོ་མ་ང་དང་གོ་ནེ་ཕ་ལེགས་ཟེར་ན་ཧ་ལ་ང་དང་བྲེན་ནི་ནང་ཀུ་ང་དང་ཅི་ཡོད་ཀྱག་ཟེར་ན་ཧའི་པོ་ཐེ་ལ་མས་ཧ་ལ། ཧའི་པོ་ཐེ་ལ་མས་ལ་ཁེ་ཏེ་ན་ང་དང་master of master gland ཟེར་ནོག་ཧ་ལ། ཕོར་ཨེག་ཛམ་པལ་ང་དང་སྐུལ་གྱི་ནང་ཀུ་ཧ་ལ་ང་དང་ཕྲུ་གུ་ལ་ཧ་གོ་ཅུག་ཅེས་སི་ཕིའ་ཧེ་ལེ། ཏེ་ནེ་སྐུལ་གྱི་ནང་ཀུ་ང་དང་པུ་ར་བ་ཀི་ང་དང་ཡོག་ག་ང་དང་ཙམ་ཞིག་གི་ཟུག་ཡོད་ཏེ་ཚང་མ་ཀོན་ཊྲོལ་ཅོ་ཁན་བོ། ཊི་ཅརས་གུན་ནི་ང་དང་ཨེག་ཊི་བི་ཊིས་གུན་ཀོན་ཊྲོལ་ཅོ་ཁན་བོ། ཏེ་ན་ཙོགས་ལ་ང་དང་སི་ཊུ་ཌེནཊས་གུན་ནི་ཨེག་ཊི་བི་ཊིས་གུན་ཀོན་ཊྲོལ་ཅོ་ཁན་བོ་ང་དང་པྲིན་སི་པལ་ཟེར་ཤེས་མ་ནེ་ཏེ་བོ་ང་དང་ཧའི་པོ་ཐེ་ལ་མས་པོ་ཙོགས་པོ་ནོག། ཀ་བོ་ཁེ་ཏེ་ན་master of master gland ཟེར་ཧ་ལ། ཏེ་སྟེ་ན་ང་དང་པི་ཊུ་ཊ་རི་གི་ལེནཌ་ཟེར་ནོག། ཀ་བོ་ཁེ་ཏེ་ན་མཱས་ཊར་གི་ལེནཌ། ཀ་བོ་ཁེ་ཏེ་ན་ང་དང་སྐུལ་ལ་ཊི་ཅར་གུན་ཙོགས་པོ་ནོག་ཧ་ལ། ཀ་བོ་ཁེ་ཏེ་ན་བ་ཀི་ང་དང་ཕྲུ་གུན་ཁེ་ཏེ་ན་ཀོན་ཊྲོལ་ཅོ་ཁན་བོ་ཊིག་ར་ལེ། ཏེ་ཕིའ་ང་དང་པི་ཊུ་ཊ་རི་གི་ལེནཌ་བོ་ཁེ་ཏེ་ན་ཁོ་མཱས་ཊར་གི་ལེནཌ་ཟེར་ནོག། བི་ཀོས་ཁེ་ཏེ་ན་ཁོའི་ཡོག་ག་ཙམ་ཞིག་ང་དང་གི་ལེནཌ་བོ་ཏེ་ཚང་མའི་ཕང་ཤན་བོ་ཁེ་ཏེ་ན་ཁོའི་ཀོན་ཊྲོལ་ཅོ་ནོག་ཊིག་ར་ལེ། གོ་མ་ནེ་ཟེར་ན་ཧའི་པོ་ཐེ་ལ་མས་གི་ལེནཌ་ཀ་བོ་ཁེ་ཏེ་ན་master of master gland ཟེར། བི་ཀོས་ཁོའི་ཁེ་ཏེ་ན་པི་ཊུ་ཊ་རི་གི་ལེནཌ་ཁེ་ཏེ་ན་ཕང་ཤན་བོ་ཀོན་ཊྲོལ་ཅོ་ནོག་ཊིག་ར་ལེ། པི་ཊུ་ཊ་རི་གི་ལེནཌ་ལ་ཁོའི་ཨིན་སི་ཊྲག་ཤན་བཏང་ནོག། ཀ་ཊའིམ་ཀ་ཀ་ཟ་ཅིག་ཧོར་མོན་རི་ལིས་ཅོ་ཅེན་ཀིད་ན་ཧོར་མོན་རི་ལིས་ཀར་ན་ཧེ་ཟེར་ཏེ་ཊིག་ར་ལེ། ཏེ་ན་ཙོགས་ལ་པི་ཊུ་ཊ་རི་གི་ལེནཌ་བོ་ཁེ་ཏེ་ན་མཱས་ཊར་གི་ལེནཌ་ཟེར་ནོག། བི་ཀོས་ཁེ་ཏེ་ན་ཁོའི་ཡོག་ག་ཡོད་ཁན་ནི་ཙམ་ཞིག་གི་ལེནཌ་ཡོད་ཏེ་བོ་ནི་སི་ཀྲི་ཤན་བོ་ཏེ་བོ་ནི་ཧོར་མོ་ནལ་སི་ཀྲི་ཤན་བོ་ཁེ་ཏེ་ན་ཁོའི་ཀོན་ཊྲོལ་ཅོ་ནོག་ཡ་ལེ། ཏེ་ནེ་ཏེ་སྟིང་ནེ་ང་དང་ཐའི་རོའིཌ་གི་ལེནཌ་ཧ་ང་དང་བོ་ཊའི་ཡོང་ཅེས་མ་ན་ལེ། བོ་ཊའི་ཏེ་ན་ཙོགས་ལ་བ་ཊར་ཕླའི་ཤེབ་ང་དང་གི་ལེནཌ་ཡོད་ཀྱག། ཀ་བོ་ཁེ་ཏེ་ན་ང་དང་ཝིནཌ་པའིབ་ཉམ་པོ་ཨ་ཊེཆ་ཡོད་ཀྱག་ཡ་ལེ། ཏེ་བོ་ལ་ང་དང་ཐའི་རོའིཌ་གི་ལེནཌ་ཟེར་ནོག། ཁོའི་ཁེ་ཏེ་ན་ང་དང་མེ་ཊ་བོ་ལི་ཛམ་བོ་ང་དང་ཀོན་ཊྲོལ་ཅོ་ནོག། ང་དང་ཙམ་ཞིག་ཨེ་ནར་ཇི་ང་དང་ཀ་ཟ་ཀར་བོ་ཧའི་ཌེ་རེཊ་ཕེཊས་པྲོ་ཊིན་གུན་ཌའི་ཇེསྚ་སོང་སྟེ་ང་དང་ཙམ་ཞིག་ཨེ་ནར་ཇི་ང་དང་ཧ་ལ་ཐོབ་པ་ཏེ་བོ་ལ་ང་དང་མེ་ཊ་བོ་ལི་ཛམ་ཟེར་ནོག་པ། ཏེ་ནེ་མེ་ཊ་བོ་ལི་ཛམ་བོ་ཀོན་ཊྲོལ་ཅོ་ཁན་བོ་ང་དང་ཐའི་རོའིཌ་གི་ལེནཌ་ཨིན་ནོག། ང་དང་བོ་ཌི་ནང་ཀུ་ཨིན་ཊར་ནལ་ང་དང་བོ་ཌི་ཊེམ་པ་རེ་ཅར་བོ་མེན་ཊེན་ཅོ་ཁན་བོ་ཐའི་རོའིཌ་གི་ལེནཌ་ཨིན་ནོག་ཡ་ལེ། ཏེ་ན་ཙོགས་ལ་པེ་ར་ཐའི་རོའིཌ་གི་ལེནཌ་ཧ་ལ། ཏེ་པེ་ར་ཐའི་རོའིཌ་གི་ལེནཌ་བོ་ཁེ་ཏེ་ན་ང་དང་ཐའི་རོའིཌ་གི་ལེནཌ་ང་དང་ཉམ་པོ་ཁེ་ཏེ་ན་ཨ་ཊེཆ་ཡོད་ཀྱག། ང་དང་ཆུང་ཆུང་ཧ་ལ་ཕོར་ང་དང་སི་མོལ་གི་ལེནཌ་ཡོད་ཀྱག། ཀ་བོ་ཁེ་ཏེ་ན་པེ་ར་ཐའི་རོའིཌ་གི་ལེནཌ་ཟེར་ནོག་ཧ་ལ། ཏེ་ནེ་ཁོའི་ཧོར་མོན་བོ་ཅི་ཅོ་ནོག་ཟེར་ན་ང་དང་བླཌ་ཏི་ནང་ཀུ་ཀེལ་ཤི་ཡམ་བོ་ཁེ་ཏེ་ན་ཀེལ་ཤི་ཡམ་ནང་ཕོས་ཕེཊ་ལེ་ཝེལ་བོ་ཁེ་ཏེ་ན་ང་དང་རེ་གུ་ལེཊ་ཅོ་ཅེས་ཡ་ལེ། ཏེ་ན་ཙོགས་ཐའི་མས་གླེན། ཐའི་མས་གླེན་པོ་ཁྱེར་ཏེ་ན་ཀ་རུ་ཡོད་ཀྱག་ཟེར་ན་ང་ཏང་ལངས་གཉིས་ཀའི་གཞུང་ང་ཡོད་ཀྱག་ཧ་ལ། ལངས་གཉིས་ཀའི་གཞུང་ང་ང་ཏང་བྲེསྟ་བོན་ནི་དུན་ན་ཀ་བོ་ཁྱེར་ཏེ་ན་ང་ཏང་ཐའི་མོ་སིན་ཟེར་ཁན་ནི་ཧོར་མོན་པོ་རི་ལིས་ཅོ་ནོག། ཀ་བོའེ་ང་ཏང་ཨི་མིའུན་སིས་ཊམ་པོ་ཌི་ཝེ་ལོབ་ཅོ་ཅེས་སི་ན་ཧེལཔ་ཅོ་ནོག་ཧ་ལ། ད་ཀི་ང་ཏང་ཨིན་ཕེག་ཤན་གུན་ཉམ་པོ་ང་ཏང་ཕའིཊ་ཅོ་ཉན་ནི་ཐིག་ར་ལེ། ཏེ་ནེ་ང་ཏང་སི་ཊ་མག་གི་ཇསཊ་ང་ཏང་ཨེ་ཟུག་ཡོག་ག་ང་ཏང་ཅི་ཡོད་ཀྱག་ཟེར་ན་པེན་ཀྲི་ཡས་ཟེར་ཁན་ནི་ང་ཏང་ལོ་མིག་ཙོགས་ཤིག་ང་ཏང་སི་ཊྲག་ཅར་ཞིག་ཡོད་ཀྱག་ཧ་ལ། པེན་ཀྲི་ཡས་གླེན་ཀ་བོའེ་ཁྱེར་ཏེ་ན་ཨིན་སུ་ལིན་ཟེར་ཁན་ནི་ཧོར་མོན་པོ་རི་ལིས་ཅོ་ནོག་ཧ་ལ། ཏེ་ནེ་ཨིན་སུ་ལིན་པོ་ངས་ང་ལ་ཟེར་ཙོགས་ལ་ང་ཏི་བོ་ཌི་ནང་ཁུག་ག་ཏེ་ནེ་བླཌ་ཤུ་གར་ལེ་ཝེལ་པོ་ང་ཏང་ཧ་ལ་ང་ཏི་གཟུགས་པོའི་ནང་ཁུག་ག་ཤུ་གར་ལེ་ཝེལ་པོ་ང་ཏང་མེན་ཊེན་ཅོ་ཁན་པོ་ཧ་ལ། ཏེ་ནེ་ང་ཏང་ཀིཌ་ནི་ཇསཊ་ང་ཏང་ཁ་ཐོག་པི་ཀ་ཧ་ལ། ཏེ་ནེ་ང་ཏང་ཊྲའེང་གུ་ལར་ཤེབ་གླེན་གཉིས་ཡོད་ཀྱག། ཀ་བོ་ཁྱེར་ཏེ་ན་ང་ཏང་ཨེ་ཌྲི་ནལ་གླེན་ཟེར་ནོག་ཧ་ལ། ཨེ་ཌྲི་ནལ་གླེན་པོ་ཁྱེར་ཏེ་ན་ང་ཏང་ཨེ་མར་ཇེན་སི་གླེན་དང་ཟེར་ནོག། བི་ཀོས་ཁྱེར་ཏེ་ན་ཁོའི་ཧོར་མོན་ཅིག་རི་ལིས་ཅོ་ནོག། ཀ་ཧོར་མོན་པོ་ཁྱེར་ཏེ་ན་ང་ཏང་ཌུ་རིང་ང་ཏང་སི་ཊྲེས་ཕུལ་སི་ཅུ་ཨེ་ཤན་ཅིག་ཟ་ནེ་ཧ་ལ། ཡང་མ་ནེ་ང་ཏང་ཟིང་མོ་ཞིག་ཧྲན་ཏེ་ཡོང་ཟ་ནེ་ཡང་མ་ནེ་ང་ཏང་ཨེ་མར་ཇེན་སི་ཊའིམ་ཅིག་ཟ་ནེ་ཕོར་ཨེག་ཛམ་པལ་ངས་ང་ལ་ཟེར་ཙོགས་ལ་ཕོར་ཨེག་ཛམ་པལ་ང་ཏང་དོགས་ཤེས་ཕྲའིཊ་ཕུལ་སི་ཅུ་ཨེ་ཤན་ཅིག་ནང་ཁུག་ང་ཏང་ཕི་ཡར་ཕུལ་སི་ཅུ་ཨེ་ཤན་ཅིག་ནང་ཁུག་ང་ཏང་ཡོད་ན་ཨ་ཅ་ནག་ཅིག་ང་ཏང་ཁྱི་ཞིག་ང་ཏང་ཏེ་ཏེ་ཁྱོང་ན་ཡང་མ་ནེ་ང་ཏང་ཨེག་སི་ཌེནཊ་ཅིག་ཆ་ན་ཏེ་ཟ་ང་ཏང་འདྲོགས་ས་ནོག་པ། ཏེ་ཙོགས་སི་ཅུ་ཨེ་ཤན་གུན་ང་ཏང་ཧ་ལ་ཀོན་ཊྲོལ་ཅོ་ཅེས་སི་ཕིའ་ཏེ་ཙོགས་སི་ཅུ་ཨེ་ཤན་གུན་ཌིལ་ཅོ་ཅེས་སི་ཕིའ་ང་ཏང་ཨི་གླེན་པོའེ་ང་ཏང་ཧེལཔ་ཅོ་ནོག། ཏེ་ཕིའ་ཁོ་ཨེ་མར་ཇེན་སི་གླེན་ཟེར་ནོག་ཡ་ལེ། ཏེ་ནེ་ཏེ་སྟིང་ནེ་ཨིན་ནོག་ང་ཏང་ཨ་ཟུག་བུ་ཚའི་ནང་ཁུག་ཊེས་ཊིས། བུ་མོའི་ནང་ཁུག་ང་ཏང་ཨོ་ཝ་རི་ཧ་ལ། ཊེས་ཊིས་སི་ང་ཏང་ཊེས་ཊོ་སི་ཊེ་རོན་སི་ཀྲིཊ་ཅོ་ནོག། ཨོ་ཝ་རི་སི་ང་ཏང་པྲོ་ཇེས་ཊེ་རོན་ནང་ཨེས་ཊྲོ་ཇེན་སི་ཀྲིཊ་ཅོ་ནོག་ཡ་ལེ། ད་ང་ཏང་ཝན་བའི་ཝན་ཨི་གླེན་གུན་ནི་སྐོར་ལ་ཌི་ཊེལ་ལི་ནང་ཁུག་ང་ཏང་ལྡེ་མོ་ཅོས་ཏེ་སིལ་ཨིན་ཡ་ལེ། ཡ་ལེ། ཏེ་ནེ་ང་ཏང་ཨི་བོ་ང་ཏང་ཧ་ལ་ད་ང་ཏང་གོ་ནེ་ཕར་ལེ་ཁྱོང་ཧ་ལ་བྲེན་ནེ་ཕར་ལེ་ང་ཏང་ང་ལ་ཧའི་པོ་ཐ་ལ་མས་སི་སྐོར་ལ་ངས་ང་ལ་ཟེར་པིན། ཧའི་པོ་ཐ་ལ་མས་པོ་ཁྱེར་ཏེ་ན་master of master gland ཧ་ལ། ཨི་བོ་ང་ཏང་ཧའི་པོ་ཐ་ལ་མས་ཟེར་ནོག། ཨི་ཟུག་སྨོལ་སྨོལ་པོར་ཤན་ཅིག་ཀ་བོ་ཁྱེར་ཏེ་ན་ཕོར་བྲེན་ནི་པཱརཊ་ཅིག་ཨིན་ནོག་ཧ་ལ། ཏེ་ནེ་ཧའི་པོ་ཐ་ལ་མས་སི་ཁྱེར་ཏེ་ན་ང་ཏང་རི་ལི་ཟིང་ཧོར་མོན་ན་ཨིན་ཧི་བི་ཊོ་རི་ཧོར་མོན་པོ་ང་ཏང་རི་ལིས་ཅོ་ནོག་ཧ་ལ། ཏེ་ནེ་ཁོའི་པི་ཊུ་ཊ་རི་གླེན་ཌི་ཕང་ཤན་པོ་ཁྱེར་ཏེ་ན་ཀོན་ཊྲོལ་ཅོ་ནོག་ཧ་ལ། ཏེ་ནེ་ང་ཏང་ཨེག་ཛམ་པོའིནཊ་ཨོཕ་བིའུ་ཀ་ང་ཏང་ལྟས་ཏེ་ང་ཏང་གླེན་གུན་ང་ཏང་དེ་རིང་ང་ཏང་ཙེག་ཞིག་ཌིས་ཀས་ཅོ་ཨིན་ཡ་ལེ། ཚང་མའི་སང་ཕརསཊ་པོ་ཁྱེར་ཏེ་ན་པི་ཊུ་ཊ་རི་གླེན། ཀ་བོ་ཁྱེར་ཏེ་ན་མཱས་ཊར་གླེན་ཟེར་ནོག། བི་ཀོས་ཁྱེར་ཏེ་ན་ཁོའི་ཡོག་ག་ཡོད་ཁན་ནི་གླེན་ཚང་མའི་ཨེག་ཊི་བི་ཊིས་ཚང་མ་ཕང་ཤན་ཚང་མ་ཀོན་ཊྲོལ་ཅོ་ནོག་ཧ་ལ། ཏེ་ནེ་ཨེག་ཛམ་མ་ཨི་བོའང་དྲིས་ཤིག་ཅེ་ནོག་ཀི་པི་ཊུ་ཊ་རི་གླེན་པོ་ཁྱེར་ཏེ་ན་ཤེབ་ཀ་ཟུག་ཞིག་ཡོད་ཀྱག་ཡང་ཁོའི་ལོ་ཀེ་ཤན་པོ་ཀ་རུ་ཡོད་ཀྱག་ཧ་ལ། ཏེ་ནེ་པི་ཊུ་ཊ་རི་གླེན་པོ་ཁྱེར་ཏེ་ན་ཨི་བོ་ནོག་མ་ཊར་ཧ་ལ། ང་ཏང་པི་སའིཛ་ཞིག་མ་ནེ་ཁོ་མེད་ཀྱག་ཧ་ལ། ཨི་ཟུག་ཆུང་ཅིག་མ་ནེ་མ་གར་ཨི་ཟུག་ཆུང་ཅིག་མ་ནེ་མེད་ནའང་ཁོའི་ཕང་ཤན་པོ་ཁྱེར་ཏེ་ན་མ་མང་པོ་ཡོད་ཀྱག་ཡ་ལེ། ཏེ་ནེ་ཁོ་ཀ་རུ་ཡོད་ཀྱག་ཟེར་ན་ཧའི་པོ་ཐ་ལ་མས་སི་ཇསཊ་ཡོག་པའི་ཀ་ཧ་ལ། ང་ཏང་བྲེན་ནི་ང་ཏང་བེས་ཙོགས་པའི་ཀ་ཡོད་ཀྱག་ཡ་ལེ། ཏེ་ནེ་ཁོའི་ཅི་ཅོ་ནོག་ཟེར་ན་བ་ཀི་གླེན་ཚང་མའི་ཕང་ཤན་པོ་ཀོན་ཊྲོལ་ཅོ་ནོག། ཏེ་བོ་མན་པ་ཡང་ཁོའི་ཨ་ཟུག་ཧོར་མོན་མ་མང་པོ་ཞིག་སི་ཀྲིཊ་ཅོ་ནོག་ཧ་ལ། ཏེ་ནང་ནེ་ཁག་ཅན་ཧོར་མོན་ཅིག་ཅིག་ཨིན་ནོག་ལེ་ང་ཏང་གྲོཐ་ཧོར་མོན་ཧ་ལ། ཏེ་ནེ་གྲོཐ་ཧོར་མོན་པོ་ཅི་ཅོ་ནོག་ཟེར་ན་ང་ཏང་མིང་ཁོ་རི་ཀ་ནེ་ཧ་གོ་ར་ཧ་ལ། ཀི་ཁོའི་ཁྱེར་ཏེ་ན་གྲོཐ་པོ་ཁྱེར་ཏེ་ན་ང་ཏང་རེ་གུ་ལེཊ་ཅོ་ནོག་ཧ་ལ། གལ་ཏེ་གྲོཐ་ཧོར་མོན་ནི་ང་ཏང་ཀ་མི་ཆ་ན་ཏེ་ནེ་ཌྭར་ཕི་ཛམ་ཆ་ཅེས། གལ་ཏེ་གྲོཐ་ཧོར་མོན་པོ་མངས་ཏེ་མང་པོ་སི་ཀྲིཊ་སོང་ས་ན་ཏེ་ནེ་ཇའི་ཇན་ཊི་ཛམ་ཟེར་ཁན་པོ་ཇའི་ཡན་ཊ་ཆ་ཅེས། མི་ཧ་ལ་མངས་ཏེ་མུན་ལ་ཆེན་མོ་ཆ་ཅེས། ཏེ་ཡོ་ཉེ་ཞ་ལྡེ་མོ་ཅོས་ཏེ་ཧ་གོ་ཅེས་སི་ཕིའ་ངའི་ཀ་སྟན་ཏེ་ཡོད་ཡ་ལེ། ཉེ་ཞ་ཡོ་ཇོ་ཏི་ཟེར་ཁན་པོ་ཚང་མ་ཧ་ལ་སོ་ཤལ་མི་ཌི་ཡའི་ཀ་ཐོན་ན་ནོག། མངས་ཏེ་ཆུང་ཅིག་ཁོའི་ཧའིཊ་པོ་འདྲོག་ཤེས་ཆུང་ཅིག། ཅི་ཕིའ་ཟེར་ན་ཁོའི་ནང་ཀ་གྲོཐ་ཧོར་མོན་ནི་ཀ་མི་སོང་སྟེ་ནོག་ཧ་ལ། ཨི་བོ་ཙམ་ཞིག་འདུག། མངས་ཏེ་ཆེན་མོ་མི་རུ་ལེ་ཇའི་ཡན་ཊ་ཅིག་མི་རུ། ཅི་ཟེར་ན་ཁོའི་ནང་ཀ་གྲོཐ་ཧོར་མོན་པོ་ཁྱེར་ཏེ་ན་མངས་ཏེ་མང་པོ་སི་ཀྲིཊ་སོང་སྟེ་ནོག་ཧ་ལ། ཏེ་ན་ཙོགས་ལ་ཨི་བོའང་ཏེ་ན་པིག་ཅར་ཨིན་ནོག་ཡ་ལེ། ཨོ་ཀེ། ཏེ་ནེ་ང་ཏང་ཨི་པི་ཊུ་ཊ་རི་གླེན་ཌི་ཧ་ལ་ང་ཏང་གྲོཐ་ཧོར་མོན་མན་པ་ཏེ་ནེ་ཡང་མ་མང་པོ་ཧོར་མོན་ང་ཏང་ཧ་ལ་ཁོའི་རི་ལིས་ཅོ་ནོག་ཧ་ལ། ཏེ་ན་ཙོགས་ཕོར་ཨེག་ཛམ་པལ་ང་ཏང་ཨ་ཟུག་ཨོག་སི་ཊོ་སིན་ཧོར་མོན་ཀ་བོ་ཁྱེར་ཏེ་ན་ང་ཏང་ལབ་ཧོར་མོན་ཟེར་ནོག་ཧ་ལ། ཨ་མ་ན་ཕྲུ་གུའི་གཞུང་ང་བོན་ཌིང་ཨ་ཟུག་གྲུབ་ཅེས་ཤིག་ཀ་བོའི་ནང་ཀ་ཁོ་རང་ནེ་ཅུ་རལ་ང་ཏང་པེ་ཡར་ཞིག་ཡོང་ནོག་པ། ཏེ་ན་ཙོགས་ལ་ང་ཏང་སི་བི་ལིངས་གུན་ཉམ་པོ་ང་ཏང་བོན་ཌིང་ཡང་མ་ནེ་ཕྲེནཌ་ཞིག་ཉམ་པོ་བོན་ཌིང་ཡང་མ་ནེ་རང་སི་པའུས་ཉམ་པོ་བོན་ཌིང་འོ་ཙོགས་སི་འོ་ཏེ་ཕིའ་ང་ཏང་ཨོག་སི་ཊོ་སིན་ཧོར་མོན་པོ་ཁྱེར་ཏེ་ན་ང་ཏང་ལབ་ཧོར་མོན་ནང་ཟེར་ནོག་ཧ་ལ། ཏེ་ན་ཙོགས་ལ་ཧོར་མོན་མ་མང་པོ་ཡོད་ཀྱག་ཧ་ལ། ད་ཝན་བའི་ཝན་ཨི་ཟུག་ཅོ་ན་མ་ནེ་རིང་མོ་ཆ་ཅེས་རག། ཨེག་ཛམ་མ་མང་ཁྱ་ཉེ་ཞ་སི་རིཕ་གྲོཐ་ཧོར་མོན་ནི་ཌེ་ཕི་ཤེན་སི་ཆ་ན་ཅི་ཆ་ནོག་ཟེར་ཏེ་དྲིས་ཏེ་ཡོང་ནོག། ཡང་པི་ཊུ་ཊ་རི་གླེན་ཌི་ལོ་ཀེ་ཤན་པོ་ན་ང་ཏང་སའིཛ་པོ་ང་ཏང་མང་ཁྱ་དྲིས་ཏེ་ཡོང་འདུག་ཡ་ལེ། ཨོ་ཀེ། ཏེ་ནེ་སེ་ཀེན་ཌ་གླེན་ཌ་བོ་ནོག་ལེ་ང་ཏང་ཐའི་རོའིཌ་གླེན་ཌ་ཧ་ལ། ཏེ་ནེ་ཐའི་རོའིཌ་གླེན་ཌ་བོ་ང་ཏང་ཝིན་པའིབ་ཉམ་པོ་ང་ཏང་ཨ་ཊེཆ་ཡོད་ཀྱག། བ་ཊར་ཕླའི་ཧ་ལ་ང་ཏང་ཤེབ་ཨིན་ན་ཡོད་ཀྱག། བོ་ཊའི་ཤེབ་ང་ཏང་ཟེར་ཉན་ན་ནོག་ཧ་ལ། ཏེ་ནེ་ཐའི་རོའིཌ་གླེན་ཌ་ཀ་ཧོར་མོན་བོ་སི་ཀྲི་ཊ་ཅོ་ནོག་ཟེར་ན་ཐའི་རོག་སིན་ཟེར་ཁན་ནི་ཧོར་མོན་བོ་སི་ཀྲི་ཊ་ཅོ་ནོག་ཡ་ལེ། ཏེ་ནེ་ཨི་ཐའི་རོག་སིན་ཧོར་མོན་བོ་གྲུབ་ཅེས་སི་ཕི་ཧ་ལ། ཁོ་གྲུབ་ཅེས་སི་ཕི་ང་ཏང་ཅི་གོས་ས་ནོག་ཟེར་ན་ང་ཏི་ཌའེཊ་ཨིན་ན་ཀུ་ང་ཏང་ཨ་ཡོ་ཌིན་གོས་ས་ནོག་ཧ་ལ། ཏེ་ཕི་ང་ཏང་ཨེཌ་ཝར་ཊའིཛ་མེནཊ་ཚང་མའི་ནང་ཀུ་ཟེར་ར་ནོག་ཧ་ལ། ཨ་ཡོ་ཌའིཛ་ན་མག་ཁའོ། ཨ་ཡོ་ཌིན་ཅན་ནི་ང་ཏང་སོལཊ་ང་ཏང་ཟ་གོས་ས་ནོག་ཟེར་ཏེ་ང་ཏང་ཟེར་ནོག་པ། ཏེ་ན་ཙོགས་ལ་ཨ་ཡོ་ཌིན་རིཆ་ཕུཌ་ཟ་གོས་ས་ནོག་ཟེར་ཏེ་ཧ་ལ། ཏུ་ཅི་ཕི་ཟེར་ཏེ་ནོག་ཟེར་ན། བི་ཀོས་ང་ཏང་ཨི་ཐའི་རོག་སིན་ཧོར་མོན་བོ་གྲུབ་ཅེས་སི་ཕི་ང་ཏང་ཨ་ཡོ་ཌིན་བོ་ཁྱེར་ཏེ་ནང་མ་ཁག་ཅན་ཨིན་ཀྱག་ཡ་ལེ། ཏེ་ནེ་ཐའི་རོའིཌ་གླེན་ཌ་ཅི་ཅོ་ནོག་ཟེར་ན་ང་ཏང་ཀར་བོ་ཧའི་ཌྲེཊ་ཕེཊས་ནང་ང་ཏང་པྲོ་ཊིན་མེ་ཊ་བོ་ལི་ཛམ་ཨིན་ན་ཀོ་ཧེལཔ་ཅོ་ནོག། ཀ་བི་ཇ་སེ་ང་ཏང་ཨེ་ནར་ཇི་ཐོབ་བ་ནོག་ཧ་ལ། ཏེ་ནེ་གལ་ཏེ་ང་ཏང་ཐའི་རོའིཌ་ཧོར་མོན་བོ་ཐའི་རོག་སིན་ཧོར་མོན་བོ་ང་ཏང་ཌེ་ཕི་ཤེན་སི་ཆ་ན་ཀ་བོ་ཏེ་ལ་ང་ཏང་ཧའི་པོ་ཐའི་རོའིཌ་ཛམ་ཟེར་ནོག། ཨི་བི་ཇ་སེ་ང་ཏང་ཨ་ཟུག་གོ་ཊར་ཟེར་ཁན་ནི་ཟེ་མོ་ཡོད་ནོག་ཧ་ལ། ང་ཏང་ཨེག་ཛམ་པོའིནཊ་ཨོཕ་བིའུ་ནང་ཀོ་ང་ཏང་སྟན་ན་མང་ཁ་གོ་ཊར་རི་སྐོར་ལ་ཟེར་དུག་ཡ་ལེ། གོ་ཊར་ཟེར་ན་ང་ཏང་ཅི་ཆ་ནོག་ཟེར་ན་ཐའི་རོའིཌ་གླེན་ཌ་བོ་ཁྱེར་ཏེ་ནང་མང་སེ་མུན་ལ་ང་ཏང་ཨིན་ལཱརཇ་སོང་པ་སང་ང་ཏང་ཏུ་ཏུ་པུ་ར་ང་ཏང་ཧྲང་སྐན་ཙོགས་ཆ་རུག་ཧ་ལ། ཨི་བོ་ཅི་ཇ་སེ་ཆ་ནོག་ཟེར་ན་ང་ཏི་ཌའེཊ་ཨིན་ན་ཀོ་ང་ཏང་ཨ་ཡོ་ཌིན་ནི་ཀ་མི་ཇ་སེ་ཆ་ནོག་ཧ་ལ། ཨོ་ཀེ། ཏེ་ནེ་ང་ཏང་ཐའི་རོག་སིན་ཧོར་མོན་བོ་ཧ་ལ་གལ་ཏེ་ཉུང་སི་ཀྲི་ཊ་ཆ་ན་ཀ་ཟ་ཅིག་ང་ཏང་ཟ་རུ་ར་ཡོད་ཏེ་སང་ཉུང་སི་ཀྲི་ཊ་ཆ་ན་ཏེ་ལ་ཧའི་པོ་ཐའི་རོའིཌ་ཛམ་ཟེར་ནོག། གལ་ཏེ་མང་སེ་མང་པོ་སི་ཀྲི་ཊ་ཆ་ན་ཏེ་ལ་ཧའི་པར་ཐའི་རོའིཌ་ཛམ་ཟེར་ནོག་ཧ་ལ། ཏེ་ནེ་ཨི་བོའི་ནང་ཀོ་སིམ་ཊམས་ཅི་ཡོད་ཀྱག་ཧ་ལ། ད་མི་ཁ་ཅིག་ནང་ཀོ་ཧའི་པོ་ཐའི་རོའིཌ་ཛམ་ཆ་ནོག། ང་ཐའི་རོའིཌ་ཟེ་མོ་ཡོད་ཐའི་རོའིཌ་ཟེ་མོ་ཟེར་ཏེ་ཟེར་དུག། ལེ་ཀིན་པ་ཏ་ཡོད་མི་རུག་གི་ཐའི་རོག་སིན་ཧོར་མོན་བོ་ཁྱེར་ཏེ་ན་ཉུང་སི་ཀྲི་ཊ་སོང་ཟེར་ན་མང་པོ་སི་ཀྲི་ཊ་ཟེར་ཁན་པ་ཏ་ཡོད་མི་རུག་ཧ་ལ། ཏེ་ཕི་ང་ཏང་ཧའི་པོ་ཐའི་རོའིཌ་ཛམ་ཟེར་ན་ཀ་ཏོ་ཀ་བོའི་ནང་ཀོ་ཐའི་རོའིཌ་གླེན་ཌ་བོ་ཁྱེར་ཏེ་ན་ཀ་ཙམ་ཅིག་ང་ཏི་གཟུགས་པོའི་ནང་ཀོ་ཐའི་རོག་སིན་གོས་ཤེས་ཡོད་ཏེ་ཟ་ཅིག་སི་ཀྲི་ཊ་མ་ཅོ་ན་ཏེ་ལ་ང་ཏང་ཧའི་པོ་ཐའི་རོའིཌ་ཛམ་ཟེར་ནོག་ཧ་ལ། ཧའི་པོ་ཐའི་རོའིཌ་ཛམ་ཆ་ཟ་ནེ་ང་ཏང་སིམ་ཊམས་ཅི་རིགས་ཡོང་ནོག་ཟེར་ན་ང་ཏང་སྐིན་ནང་ང་ཏང་ཨེ་ཟུག་ཧེར་གུན་ཁྱེར་ཏེ་ན་ཌྲའི་ཆ་ཅེས་ཧ་ལ། སྐིན་གུན་ང་ཏང་སྐེ་ལི་ཆ་ཅེས། ཏེ་ན་ཙོགས་ལ་ང་ཏང་གདོང་གུན་ང་ཏང་པ་ཕི་ཆ་ཅེས། གདོང་གུན་ཧྲང་སྐན་ཙོགས་ཆ་ཅེས། མིག་གུན་ང་ཏང་པ་ཕི་ཆ་ཅེས། མིག་གུན་ཧྲང་སྐན་ཙོགས་ཆ་ཅེས། མིག་གུན་དམར་པོ་ཆ་ཅེས་ཧ་ལ། ཏེ་ན་ཙོགས་ལ་ཨི་བོའི་ནང་ཀོ་ཁྱེར་ཏེ་ན་ད་ཐའི་རོག་སིན་ཧོར་མོན་བོ་མ་གྲུབ་པ་སང་ང་ཏང་མེ་ཊ་བོ་ལི་ཛམ་བོ་ང་ཏི་མེ་ཊ་བོ་ལི་ཛམ་བོ་ཡོང་ཅེས་མ་ན་ལེ། BMR ཟེར་ཤེས་མ་ན་ཏེ་བོ་ཁྱེར་ཏེ་ན་ཀ་ཟ་ཅིག་རེ་ཌི་ཀ་ང་ཏང་ཨ་ཟུག་ཁར་ཇི་ང་ཏང་ཨ་ཟུག་སོང་སྟེ་བོན་སོང་སྟེ་ང་ཏང་ཨེ་ནར་ཇི་རི་ལིས་ཆ་ཐ་ལ། ད་ཏེ་བོ་མ་སོང་པ་སང་ཏེ་ནེ་ང་ཏང་ཅི་ཆ་ཀྱག་ཟེར་ན་ཝེཊ་གེན་ཆ་ཅེས་ཧ་ལ། ཏེ་ན་ཙོགས་ལ་ཧརཊ་བིཊ་བོ་ཁྱེར་ཏེ་ན་སློ་ཆ་ཅེས། ཀབ་ཛི་ཙོགས་ཆ་ཅེས། ཏེ་ནེ་ནེལས་གུན་ཁྱེར་ཏེ་ན་བྲི་ཊལ་ཆ་ཅེས། མ་ཏལབ་ཀི་ཆུན་ཅིག་ང་ཏང་ཨེ་ཟུག་ཞིག་ཆ་ན་ནེལས་གུན་ཆག་ཆ་ཅེས་ཧ་ལ། ཨར་ཐི་རའི་ཊིས་ང་ཏང་ཇོའིནཊ་པེན་ཆ་ཅེས། ཏེ་ན་ཙོགས་ལ་མང་ཁ་ཅི་ཆ་ནོག་ཟེར་ན་ང་ཏང་ཐའི་རོའིཌ་གླེན་ཌ་ཧ་ལ་ཐའི་རོག་སིན་ཧོར་མོན་ནི་ཁྱེར་ཏེ་ན་ང་ཏང་བོ་ཌི་ཊེམ་པ་རེ་ཅར་ནང་ཁོ་ཏེ་ན་ཁོ་རེ་གུ་ལེཊ་ཅོ་ནོག་པ། ད་ཨི་བོ་ཉུང་མ་ནེ་སི་ཀྲི་ཊ་མ་ཅོས་པ་སང་ང་ཏང་གྲང་མོ་ཚོར་ཅེས། ང་ཏང་ཙ་པིག་ཞིག་གྲང་མོ་ན་ཏེ་ཊོ་ལེ་རེཊ་ཅོ་མི་ཉན་ཅེས་ཙམ་ཞིག་གོས་ལ་གོན་ན་ད་རུང་ང་གྲང་མོ་ཚོར་ར་རག་ཟེར་ཤེས་ཧ་ལ། ཏེ་ན་ཙོགས་ལ་ཌི་པྲེ་ཤན་ཆ་ཅེས་ཧ་ལ། ཏེ་ན་ཙོགས་ལ་ཕེ་ཊིག་ཧ་མེ་ཤ་ངལ་ཁན་ཙོགས་ཆ་ཅེས། ཀུ་ལེ་ཀུ་ལེ་ཏེ་སང་སི་ཝིར་ཆ་ན་མེ་མོ་རི་ལོས་ཆ་ཅེས་ཧ་ལ། ཏེ་ནེ་མེན་སི་ཊུ་ཨལ་ཨེ་ཟུག་མེན་སིས་པོ་ཁྱེར་ཏེ་ན་ཧེ་ཝི་ཡོང་ཅེས་ཧ་ལ། ཏེ་ན་ཙོགས་ལ་ང་ཏང་མ་སལ་ཚང་མ་ང་ཏང་མ་སལ་པེན་ཆ་ཅེས་ཧ་ལ། འཁྱག་ཤ་ཙོགས་བཏང་ཅེས་འོ་ལེ། ཏེ་ནེ་ཧའི་པར་ཐའི་རོའིཌ་ཛམ་གལ་ཏེ་ང་ཏང་ཐའི་རོག་སིན་ཧོར་མོན་བོ་མང་སྟེ་མང་པོ་རི་ལིས་ཆ་ན་ཏེ་ཟ་ནེ་ཅི་ཆེན་ཧ་ལ། ཏེ་ཟ་ནེ་ང་ཏང་ཡང་ཨེ་ཟུག་སྐྲ་བིས་ཡོང་ཅེས་ཧེར་ལོས་ཆ་ཅེས་ཧ་ལ། མིག་ཚང་མ་བལ་ཇིང་ཆ་ཅེས། མ་ཏལབ་ཀི་ནང་ཁུལ་ང་ཏང་མིག་པོ་པུ་ར་ཨི་ཙོགས་ལ་བལ་ཆ་ཅེས། ཨི་ཙོགས་ལ་ང་ཏང་ཕི་ལོག་ཨི་ཙོགས་ལ་བིངས་ཏེ་ཡོང་ཁན་ཙོགས་མཐོང་ཅེས་ཧ་ལ། ཏེ་ན་ཙོགས་ཚད་པ་མང་པོ་ཡོང་ཅེས། ད་ཨི་བོའི་ནང་ཁུལ་ང་ཏང་མེ་ཊ་བོ་ལི་ཛམ་པོ་ཕཱསཊ་སོང་སྟེ་ནོག་པ་ཧ་ལ། མེ་ཊ་བོ་ལི་ཛམ་པོ་ང་ཏང་ཧའི་པོ་ཐའི་རོའིཌ་ཛམ་མི་ནང་ཁུལ་ཅི་ཆ་ཏེ་མེ་ཊ་བོ་ལི་ཛམ་མི་རེཊ་པོ་ཁྱེར་ཏེ་ན་ཉུང་ཆ་ཏེ་ཧ་ལ། ད་ཨི་བོའི་ནང་ཁུལ་མེ་ཊ་བོ་ལི་ཛམ་པོ་ཕཱསཊ་སོང་པ་སང་ཏེ་ནེ་ང་ཏང་ཅི་ཆ་ནོག་ཟེར་ན་ཝེཊ་ལོས་ཆ་ཅེས་ཧ་ལ། ཏེ་ནེ་ང་ཏང་ཧརཊ་བིཊ་པོ་ང་ཏང་ཕཱསཊ་ཆ་ཅེས། ཏེ་ན་ཙོགས་ལ་ང་ཏང་བློ་ཊིང་ཙོགས་ཚོར་ཅེས། ཧ་མེ་ཤ་ང་ཏང་གེས་རག་སམ་ཅེས་ཧ་ལ། ནེལས་གུན་སོཕྚ་གྱུར་ཅེས། ཏེ་ན་ཙོགས་ལ་བདེ་མོ་ཅོས་སེ་ཉིད་མི་ཡོང་ཅེས། ད་ཨི་བོའི་ནང་ཁུལ་ཨ་བོའི་ཨུལ་ཊ་པུ་ར་ཨུལ་ཊ་ཆ་ནོག་ཡ་ལེ། ཨ་བོའི་ནང་ཁུལ་འཁྱག་ས་མེད་པིན་ན། ད་ཨི་བོའི་ནང་ཁུལ་ཅི་ཆ་ནོག་ཟེར་ན་མང་སྟེ་ཚད་པ་ཙོགས་ཡོང་ཅེས། ཚན་ཏེ་ཚོར་ཅེས། ནང་ཁུལ་ཧིཊ་མང་པོ་ཇེ་ནེ་རེཊ་ཆ་ཁན་ཙོགས་ཚོར་ཅེས་ཧ་ལ། ཏེ་ནེ་ཨིན་ཕར་ཊི་ལི་ཊི་ཆ་ཅེས། ཨིན་ཕར་ཊི་ལི་ཊི་ཆ་ཅེས་མ་ཏལབ་ཀོན་སིབ་མི་ཆ་ཅེས། ཕྲུ་གུ་ང་ཏང་སྐྱེ་མི་ཐུབ་ཅེས་ཧ་ལ། ལ། ཏེ་ན་ཙོགས་ལ་ང་ཏང་མ་སལ་ཝིག་ནེས་ཆ་ཅེས། ཏེ་ན་ཙོགས་ལ་ཧ་མེ་ཤ་ང་ཏང་ནར་ཝས་ཆ་ཅེས་ཧ་ལ། ཅི་སི་ཅུ་ཨེ་ཤན་ཅིག་ནང་ཀོ་ཨིན་ན། ཏེ་ནེ་ཨི་བོའི་ང་ཏང་སིམ་ཊམས་པོ་ཁེ་ཏེ་ན་ཨི་ཟུག་ཡ་ཅོ་ལང་མ་ལ་མོ་ནོག་ཧ་ལ། ཨི་བོའི་ནང་ཀོ་ཌྲའི་ཧེར་ཧ་ལ། ཏེ་ནེ་ཨི་བོའི་ནང་ཀོ་ང་ཏང་ཝེཊ་གེན། བཊ་ཨི་བོའི་ནང་ཀོ་མེན་བོ་ཟེར་ན་ཝེཊ་གེན་ཝེཊ་ལུས་ཧ་ལ། ཨི་བོའི་ནང་ཀོ་ཀོལཌ་ཨིན་ཊོ་ལེ་རེནས། བཊ་ཨི་བོའི་ནང་ཀོ་ཚན་ཏེ་ཚོར་ཅེས་ཧ་ལ། སུ་ཝེ་ཊིང་ཆ་ཅེས། ཨི་བོའི་ནང་ཀོ་གདོང་ནང་མིག་གུན་པ་ཕི་ཆ་ཅེས། བཊ་ཨི་བོའི་ནང་ཀོ་མིག་པོ་བལ་ཇིང་ཕི་ལོག་བིངས་ཏེ་ཡོང་ཁན་ཙོགས་ཚོར་ཅེས་ཡ་ལ། ཨི་བོའི་ནང་ཀོ་མེན་སིས་པོ་ཁེ་ཏེ་ན་ཧེ་ཝི་ཆ་ཅེས། ཨི་བོའི་ནང་ཀོ་ཨིན་ཕར་ཊི་ལི་ཊི་ཆ་ཅེས་ཡ་ལེ། ཨི་བོ་ནོག་ཡ་ལེ། གལ་ཏེ་ང་ཏང་གོ་ཊར་ཆ་ན་ཧ་ལ། ཐའི་རོག་སིན་ཧོར་མོན་ནི་ཀ་མི་ཆ་ན། ང་ཏང་ཌའེཊ་ནི་ནང་ཀོ་ཨ་ཡོ་ཌིན་ནི་ཌེ་ཕི་ཤེན་སི་ཆ་ན། ཏེ་ཟ་ནེ་ང་ཏང་གོ་ཊར་ཆ་ནོག་པ། ཏེ་ཟ་ནེ་ང་ཏང་ཐའི་རོയിཌ་གླེན་ཌ་བོ་ཧྲང་ཤེས་པའི་བྱས་ཏེ་ང་ཏང་ཏུ་ཏུ་ཁེ་ཏེ་ན་ཨི་ཟོ་ཧྲང་སྐམ་ཙོགས་ཚོང་ནོག་ཧ་ལ། ཏེ་ནེ་ང་ཏང་ཨི་བོའི་ནང་ཀོ་ངའི་གདོང་གུན་མིག་གུན་ཁེ་ཏེ་ན་པ་ཕི་ཆ་ནོག་མོལ་ལ། ཏེ་ནེ་ཨིན་ན་ཨི་ཙོགས་ལ་ང་ཏང་མིག་གུན་ལུགས་ཏེ་ཡོང་ཁན་ཙོགས་ཆ་ཅེས་ཡ་ལེ། ཨི་ཉིས་ཀ་ཁེ་ཏེ་ན་ཧའི་པོ་ཐའི་རོ་ཌི་ཛམ་མི་ཁེ་ཏེ་ན་སིམ་ཊམས་ཨིན་ནོག་ཡ་ལེ། ཏེ་ན་ཙོགས་ལ་ང་ཏང་ཕྲུ་གུ་ནི་ནང་ཀོ་ད་ཐའི་རོ་ཡིཌ་ཧོར་མོན་ནི་ང་ཏང་ཐའི་རོག་སིན་ཧོར་མོན་ནི་ཀ་མི་ཆ་ན་ཅི་ཆེན་ཟེར་ན་ཀི་རི་ཊི་ནི་ཛམ་ཟེར་ཁན་ནི་ང་ཏང་གཟིགས་མོ་ཡོང་ནོག་ཡ་ལེ། ཌིས་ཨོར་ཌར་བོ། ཀ་བོའི་ནང་ཀོ་ཨི་ཕྲུ་གུ་དུག་ག་ལེ། ཙམ་ཞིག་ཁོ་ཆེན་མོ་ཆ་ན་ཁོའི་ཧའིཊ་པོ་ཁེ་ཏེ་ན་བ་ལུ་བ་ལུ་ཤེས་ཤོརཊ་ཙོགས་སོང་ཅེས་ཧ་ལ། ཏེ་ན་ཙོགས་ལ་པིའུ་བར་ཊི་ཡང་ཁེ་ཏེ་ན་ཌི་ལེ་ཆ་ཅེས། མ་ཏླབ་ཀི་ཁོའི་རི་པྲོ་ཌག་ཊིབ་མེ་ཅུ་རི་ཊི་ཁེ་ཏེ་ན་ཀུ་ལི་ཡ་མ་ནེ་མི་ཆ་ཅེས་ཧ་ལ། ཏེ་ན་ཙོགས་ལ་མེ་ཊ་བོ་ལི་ཛམ་བོ་པུ་ཨར་ཡོད་ཅེས། མ་ཏླབ་ཀི་ཧ་མེ་ཤ་ཁེ་ཏེ་ན་ཁོ་ངལ་ཁན་ཙོགས་ཚོར་ཅེས་ཧ་ལ། ཨེ་ནར་ཇི་མེད་ཁན་ཙོགས་ཚོར་ཅེས། ཏེ་ན་ཙོགས་ལ་ཁོ་ཨ་སྤེ་ར་བཏང་ཅེས་ན་ཚོར་ཅེས་ཟེར་ན་ཁོ་ཨ་པྲོབ་ལེམ་ཡོང་ཅེས། ཏེ་ནེ་ཉམ་པོ་ཉམ་པོ་ཁོའི་དི་མག་པོའང་མེན་ཊ་ལི་ཁེ་ཏེ་ན་ཁོ་ལྡེ་མོ་ཅོས་ཏེ་ཌི་ཝེ་ལོབ་མི་ཆ་ཅེས་ཡ་ལེ། ཏེ་ན་ཙོགས་ལ་དག་ས་ངས་ཟེར་ཙོགས་ལ་ཧའི་པར་ཐའི་རོ་ཌི་ཛམ་ཆ་ན། ད་གལ་ཏེ་ཐའི་རོག་སིན་ཧོར་མོན་བོ་མུན་ལ་མང་པོ་སི་ཀྲི་ཊ་ཆ་ན། ངས་དག་ས་མོལ་ལོ་མིག་པོ་པུ་ར་བལ་ཇིང་ཙོགས་ཆ་ནོག་ཕི་ལོག་བིངས་ཏེ་ཡོང་ཁན་ཙོགས་ཆ་ནོག་ཟེར་ཏེ། ཏེ་ནེ་ཡུ་ཨི་ཙོགས་ཤིག་ཐོང་ང་ནོག་ཡ་ལེ། ཀ་མི་བོ་ཁེ་ཏེ་ན་གྲེབ་ཌི་ཟིས་ཟེར་ཁན་མོ། ཀ་བོའི་ནང་ཀོ་ཐའི་རོག་སིན་ཧོར་མོན་བོ་མང་སྟེ་མང་པོ་སི་ཀྲི་ཊ་ཆ་ན་ཡ་ལེ། ནེགསྚ་ཧོར་མོན་བོ་ནོག་ང་ཏང་པེ་ར་ཐའི་རོ་ཡིཌ་ཧོར་མོན་ཧ་ལ། ཏེ་ནེ་པེ་ར་ཐའི་རོ་ཡིཌ་ང་ཏང་དག་ས་ང་ཏང་ཐའི་རོ་ཡིཌ་ཧོར་མོན་བོ་ང་ཏང་སིལ་ཏེ་ནོག་བ་ཊར་ཕ་ལའི་ཤེབ་གླེན་ཌ་བོ་ཧ་ལ། ཏེ་ནེ་ཨིན་ན་བོའི་ཁ་ཐོག་ཁེ་ཏེ་ན་ཆུན་ཆུན་ང་ཏང་ཧ་ལ་ཕོར་ང་ཏང་གླེན་ཌ་ཡོད་ཀྱག། ང་ཏང་ཕོར་སི་མོལ་སའིཛ་གླེན་ཌ་ཡོད་ཀྱག། ཀ་བོ་ཁེ་ཏེ་ན་ང་ཏང་པེ་ར་ཐའི་རོ་ཡིཌ་གླེན་ཌ་ཟེར་ནོག་ཧ་ལ། པེ་ར་ཐའི་རོ་ཡིཌ་གླེན་ཌ་བོའི་ཀ་ཧོར་མོན་བོ་སི་ཀྲི་ཊ་ཅོ་ནོག་ཟེར་ན་པེ་ར་ཐའི་ཧོར་མོན་ཟེར་ཁན་བོ་སི་ཀྲི་ཊ་ཅོ་ནོག་ཧ་ལ། ཁོའི་ཅི་ཅོ་ནོག་ཟེར་ན་ང་ཏང་བླཌ་ཏི་ནང་ཀོ་ཀེལ་ཤི་ཡམ་ན་ཕོས་ཕེཊ་ལེ་ཝལ་བོ་ཁེ་ཏེ་ན་རེ་གུ་ལེཊ་ཅོ་ཅེས་ཧ་ལ། མ་ཏླབ་ཀི་ང་ཏང་བླཌ་ཏི་ནང་ཀོ་ཀེལ་ཤི་ཡམ་མི་ལེ་ཝལ་བོ་ཧའི་ཆ་ཅུག་ཅེས། ཕོས་ཕེཊ་ཏི་ལེ་ཝལ་བོ་ལོ་ཆ་ཅུག་ཅེས་ཧ་ལ། ཏེ་ནེ་ཀ་ཨི་ཞག་སེ་ང་ཏང་བླཌ་ཏི་ནང་ཀོ་ཀེལ་ཤི་ཡམ་བོ་ཧ་ལ་ལྡེ་མོ་ཅོས་ཏེ་རེ་གུ་ལེཊ་ཆ་ན་ཅི་ཆ་ནོག་ཟེར་ན། ཏེ་ནེ་ང་ཏང་མ་སལ་གུན་ཀོན་ཊྲེཀ་རི་ལེགས་ཆ་ནོག་པ། ཏེ་བོ་པྲོ་པར་པེ་སི་ཀ་ཆ་ཅེས་ཧ་ལ། མ་ཏླབ་ང་ཏང་མ་སལ་གུན་ལྡེ་མོ་ཅོས་ཏེ་ཀོན་ཊྲེཀ་ཆ་ཅེས། ཏེ་ན་ཙོགས་ལ་ང་ཏང་ནརਵ་བི་ཕང་ཤན་གུན་ནརਵ་གུན་ནི་རྩ་བོ་ནི་ཕང་ཤན་གུན་ཁེ་ཏེ་ན་ལྡེ་མོ་ཅོས་ཏེ་འགྲུལ་ཅེས་ཡ་ལེ། Okay, so this is parathyroid gland. ཀ་བོའི་ཁེ་ཏེ་ན་ང་ཏང་ཀེལ་ཤི་ཡམ་བོ་ཁེ་ཏེ་ན་ཅི་ཅོ་ནོག་ཧ་ལ། ཁོའི་ཁེ་ཏེ་ན་ད་བོན་སི་ནང་ཀོ་ང་ཏང་ཀེལ་ཤི་ཡམ་བོ་ཨེབ་ཟོརབ་ཆ་ནོག་པ། ཏེ་ནེ་ང་ཏང་ཀེལ་ཤི་ཡམ་བོ་ཁེ་ཏེ་ན་རི་ལིས་ཅོ་ཅེས་ཅི་ནང་ཀོ་ང་ཏང་བླཌ་སི་ཊ੍ರೀམ་མི་ནང་ཀོ་ཧ་ལ། ཏེ་ན་ཙོགས་ལ་ཀིཌ་ནི་ཅི་ཅོ་ནོག་ཟེར་ན་ང་ཏང་ཀེལ་ཤི་ཡམ་བོ་ཁེ་ཏེ་ན་ཀི་ལི་རེནས་ཅོ་ཅེས་ཧ་ལ། ཀ་བོའི་ནང་ཀོ་ང་ཏང་བི་ཊ་མིན་ཌི་ཨེག་ཊི་ཝེཊ་ཆ་ཅེས། ཀ་བོའི་ནང་ཀོ་ཁོའི་ཀེལ་ཤི་ཡམ་བོ་ཁེ་ཏེ་ན་ཡུ་རིན་ནང་ཉམ་པོ་ང་ཏང་ཧ་ལ་ཕ་ལོ་ཆ་མ་ཅུག་ང་ཏང་བླཌ་ཏི་ནང་ཀོ་ཁོའི་ཟུག་ཅོ་ཅེས་རི་ཨེབ་ཟོརབ་ཆ་ཅུག་ཅེས་ཧ་ལ། ཏེ་ན་ཙོགས་ལ་ཨིན་ཊེས་ཊའིནས་གུན་ནི་ནང་ཀོ་ང་ཏང་གཊས་གུན་ནི་ནང་ཀོ་ང་ཏང་ཀེལ་ཤི་ཡམ་བོ་ཁེ་ཏེ་ན་ཨེབ་ཟོརབ་ཤན་ཆ་ཅུག་ཅེས་ཟེར་ན་ང་ཏང་ཧེལཔ་ཅོ་ནོག་ཡ་ལེ། ཨི་ཀ་ལྡེ་མོ་ཅོས་ཏེ་ཟེར་ཏེ་ཡོད། ཨི་ནེ་དུག་ལེ་བླཌ་ཏི་ནང་ཀོ་ནེ་སོ་རི་བོན་སི་ནང་ཀོ་ཀེལ་ཤི་ཡམ་བོ་ཁེ་ཏེ་ན་ང་ཏང་བླཌ་ཝེ་སལ་སི་ཐྲུ་ཁེ་ཏེ་ན་ང་ཏང་བླཌ་སི་ཊ੍ರೀམ་མི་ནང་ཀོ་ག་ང་ཏང་རི་ལིས་ཅོ་རུག་ལེ། ཏེ་ན་ཙོགས་ལ་ཀིཌ་ནི་ནང་ཀོ་ང་ཏང་ཀེལ་ཤི་ཡམ་བོ་རི་ཨེབ་ཟོརབ་ཤན་ཆ་ཅེས། ཨིན་ཊེས་ཊའིན་ནི་ནང་ཀོ་ཀེལ་ཤི་ཡམ་བོ་རི་ཨེབ་ཟོརབ་སོང་སྟེ་ཏེ་ནེ་ང་ཏང་བླཌ་ཏི་ནང་ཀོ་ཆ་ཅེས་ཡ་ལེ། སོ་ང་ཏང་པེ་ར་ཐའི་རོ་ཡིཌ་ང་ཏང་གླེནཌ་ཁེ་ཏེ་ན་ཧོར་མོན་ནི་ཁེ་ཏེ་ན་ང་ཏང་བླཌ་ཏི་ནང་ཀོ་ཀེལ་ཤི་ཡམ་བོ་ཁེ་ཏེ་ན་ང་ཏང་ཨེབ་ཟོརབ་ཆ་ཅུག་ཅེས་ཟེར་ན་ཧེལཔ་ཅོ་ནོག་ཡ་ལེ། ད་གལ་ཏེ་ང་ཏང་ཨི་པེ་ར་ཐའི་རོ་ཡིཌ་ཧོར་མོན་ནི་ཀ་མི་ཆ་ན་ཅི་ཆེན། ད་མ་ཏླབ་ཏེ་ཀ་མི་ཆ་ན་ང་ཏང་ཀེལ་ཤི་ཡམ་མི་ཀ་མི་ཆ་ཅེས་ནོག་པ་ཧ་ལ། ཀེལ་ཤི་ཡམ་མི་ཀ་མི་ཆ་ན་ཏེ་ནེ་ཅི་ཆེན། དག་ས་ངས་ཀེལ་ཤི་ཡམ་མི་ཅི་ཅོ་ནོག་ལོ། ང་ལ་ང་ཏང་མ་སལ་གུན་ང་ཏང་ཀོན་ཊྲེག་ཤན་ནི་ནང་ཀོ་ཁོའི་རེ་གུ་ལེཊ་ཅོ་ཅེས། ཏེ་ན་ཙོགས་ལ་ནརਵ་ཨིམ་པལས་བོ་ང་ཏང་ཧ་ལ་ང་ཏང་རེ་གུ་ལེཊ་ཅོ་ཅེས། ཏེ་ནེ་ ཨི་བོ་གལ་ཏེ་ང་ཏང་ཀེལ་ཤི་ཡམ་མི་ཀ་མི་ཆ་ན་ཏེ་ནེ་ང་ཏང་བོནས་གུན་ང་ཏང་ཧ་ལ་ལྡེ་མོ་ཅོས་ཏེ་ང་ཏང་ཌི་ཝེ་ལོབ་མི་ཆ་ཅེས་ཅིག་ཅིག་ད་ཧ་ལ། ཏེ་ནེ་སེ་ཀེནཌ་པོ་ཁེ་ཏེ་ན་ང་ཏང་མ་སལས་གུན་ང་ཏང་ལྡེ་མོ་ཅོས་ཏེ་ང་ཏང་ཀོན་ཊྲེཀ་མི་ཆ་ཅེས་ཧ་ལ། ད་ང་ཏང་མ་སལས་པོ་ཀོན་ཊྲེཀ་རི་ལེགས་ཀོན་ཊྲེཀ་རི་ལེགས་ཆ་ནོག་པ། ཏེ་ནེ་ཨི་བོ་ང་ཏང་ཀོན་ཊྲེག་ཤན་ང་ཏང་སོང་སྟེ་ན་ཡང་རི་ལེགས་ཆ་མ་ནོག་ཡ་ལེ། ཀ་བོའི་བཞག་སྟེ་ང་ཏང་ཊི་ཊེ་ནི་ཟེར་ཀ་ནེ་གཟིགས་མོ་ཡོང་ནོག། ཀ་བོའི་ནང་ཀོ་མ་སལས་གུན་ཁེ་ཏེ་ན་ང་ཏང་པུ་ར་ང་ཏང་ཨེ་ཟུག་རི་ཇིཌ་ཚོར་ར་ནོག། མ་ཏལབ་ཀི་ལག་པ་རྐང་པ་གུན་ཁེ་ཏེ་ན་ང་ཏང་སྐུལ་ལ་ང་ཏང་ཕླེག་སི་བལ་མི་ཚོར་ཅེས་པད་ཧྲན་ཏེ་ཚོར་ཅེས་ཡ་ལེ། ཏེ་ཙོགས་ཆ་ནོག། ང་ཏང་ཨི་ཙོགས་ལ་ང་ཏང་མི་ཚང་མ་མང་ཁྱ་ཁེ་ཏེ་ན་ཨེ་ཌལཊ་གུན་ནི་ནང་ཀོ་རྒས་མཁན་གུན་ནི་ནང་ཀོ་ཧ་ལ་པུ་ར་ལག་པ་ཨི་ཟུག་དར་མཁན་གྱུར་མཁན་ཅིག་ཏེ་ནེ་ལག་པ་ཨི་ཟུག་ཤེ་དྲུལ་མཁན་ཅིག་ཧ་ལ་པད་ཨི་བོ་མ་ནེ་ཧྲན་ཏེ་ཙོགས་ཤིག་ཆ་མི་ནོག་ལེ། ཏེ་བོ་ལ་ང་ཏང་ཊི་ཊེ་ནི་ཟེར་ནོག་ཧ་ལ། ཀ་བོའི་ནང་ཀོ་མ་སལས་གུན་ཁེ་ཏེ་ན་ང་ཏི་ཀོན་ཊྲོལ་ལི་ནང་ཀོ་མན་པ་ཨིན་ཝོ་ལན་ཊ་རི་ཁོ་ཁེ་ཏེ་ན་ཀོན་ཊྲེག་ཤན་ཆ་ནོག་ཡ་ལེ། ཏེ་བོ་ལ་ང་ཏང་ཊི་ཊེ་ནི་ཟེར་ནོག་ཡ་ལེ། ཨི་ཙོགས་ལ་ང་ཏང་ཌི་ཕོརམ་ཆ་ཅེས་ང་ཏང་ལྡེ་མོ་ཅོས་ཏེ་ཁོ་མུབ་མེནཊ་ཅོ་མི་ཉན་ཅེས་ཡ་ལེ། ཨོ་ཀེ། ཏེ་ནེ་ནེགསཊ་པོ་ཁེ་ཏེ་ན་ང་ཏང་ཐའི་མས་གླེནཌ་ཨིན་ནོག་ཡ་ལེ། ཐའི་མས་གླེནཌ་པོ་ཀ་རུ་ཡོད་ཀྱག་ཟེར་ན་ང་ཏང་ལངས་ཉིས་ཀའི་གཞུང་ང་ཁེ་ཏེ་ན་ང་ཏང་གླེནཌ་ཡོད་ཀྱག། ཀ་བོ་ཁེ་ཏེ་ན་ང་ཏང་ཐའི་མས་གླེནཌ་ཟེར་ནོག་ཧ་ལ། ཏེ་ནེ་ཨི་ཐའི་མས་གླེནཌ་པོ་ཁེ་ཏེ་ན་ཧོར་མོན་ཅིག་སི་ཀྲི་ཊ་ཅོ་ནོག། ཀ་བོ་ཁེ་ཏེ་ན་ཐའི་མོ་སིན་ཟེར་ནོག་ཧ་ལ། ཏེ་ནེ་ཁོས་ཅི་ཅོ་ནོག་ཟེར་ན་ཨི་མིའུན་སིས་ཊམ་པོ་ཁེ་ཏེ་ན་ཌི་ཝེ་ལོབ་ཆ་ཅུག་ཅེས་ལ་ཧེལཔ་ཅོ་ནོག། ཨི་མིའུན་སིས་ཊམ་ཚང་མ་པ་ཏ་ནོག་ཧ་ལ། ཨི་མིའུན་སིས་ཊམ་མི་ང་ཏང་ཨིན་ཕེག་ཤན་གུན་ནི་ཨ་གེནསཊ་ཕའིཊ་ཅོ་ཅེས་ལ་ཧེལཔ་ཅོ་ནོག། ང་ཏང་ཟིན་མོ་ཡོང་ཅོ་མ་ནོག། ཏེ་ནེ་ང་ཏང་ཨི་ཐའི་མོ་སིན་ཧོར་མོན་པོ་ཁེ་ཏེ་ན་ང་ཏང་ཨི་མིའུན་སིས་ཊམ་པོ་ཁེ་ཏེ་ན་ཌི་ཝེ་ལོབ་ཆ་ཅེས་ལ་གྲོཐ་ཆ་ཅུག་ཅེས་ལ་ཧེལཔ་ཅོ་ནོག་ཡ་ལེ། ཏེ་ནེ་ཕྲུ་གུ་ཆུང་གི་ནང་ཀོ་ཡང་ཅིལ་ཌྲེན་གུན་ནི་ནང་ཀོ་ཨི་ང་ཏང་ཐའི་མས་གླེནཌ་པོ་ཁེ་ཏེ་ན་ཆེན་མོ་ཡོང་ནོག། ཏེ་ནེ་པིའུ་བར་ཊི་ལེབ་ཨིན་ལེབ་ཨིན་ནང་ཧ་ལ་ཕྲུ་གུ་ཞིག་ཁེ་ཏེ་ན་སེག་ཤུ་ཨ་ལི་ང་ཏང་མེ་ཅུར་ཆ་ནོག་པ། ད་པིའུ་བར་ཊི་ཀ་ཏེ་སི་ཊེཇ་པོ་ན་ཕ་ལེ་ང་ཏང་ཏེ་ནེ་ཨི་ཐའི་མས་གླེནཌ་པོ་ཁེ་ཏེ་ན་ཀུ་ལེ་ཀུ་ལེ་ཆུང་ཆུང་ཤི་རིངਕ ཆེན་ཆ་ནོག་ཡ་ལེ། ཏེ་ནེ་ཐའི་མས་གླེནཌ་ཐའི་མོ་སིན་ཧོར་མོན། Thymosin hormone help in the development of immune system ཧ་ལ། ང་ཏང་ཊི་ལིམ་ཕོ་སའིཊ་ཟེར་མ་ནོག་ལེ། ཏེ་བོ་ང་ཏང་ཕོརམ་ཅོ་ཅེས་ཨིན་ན་མེ་ཅུར་ཆ་ཅེས་ཨིན་ན་ཧེལཔ་ཅོ་ནོག། ཀ་བོའི་བཞག་སྟེ་ང་ཏང་ཨིན་ཕེག་ཤན་གུན་ནི་ཨ་གེན་ཕའིཊ་ཅོ་ཉན་ཨིན་ཡ་ལེ། ཡ་ལེ། ཏེ་ནེ་ང་ཏང་ནེགསཊ་གླེནཌ་པོ་ནོག་ཧ་ལ། ང་ཏང་པེན་ཀྲི་ཡས་ཧ་ལ། སི་ཊ་མག་གི་ཇསཊ་ཡོག་ང་ཏང་ལིཕ་ཤེཔ་ང་ཏང་སི་ཊྲག་ཅར་ཞིག་ཡོད་ཀྱག་ཧ་ལ། ཀ་བོ་ཁེ་ཏེ་ན་ང་ཏང་པེན་ཀྲི་ཡས་ཟེར་ནོག་ཡ་ལེ། ཏེ་ནེ་པེན་ཀྲི་ཡས་པོ་ཁེ་ཏེ་ན་ཨིཊ་ཨིས་ཧ་ལ་ང་ཏང་ཌུ་ཨལ་གླེནཌ་ཟེར་ནོག། ཅི་ཕི་ཟེར་ན་ཁོ་ཁེ་ཏེ་ན་ཨེག་ཛོ་ཀྲའིན་གླེནཌ་ཙོགས་ལའང་ཨེཀ་ཅོ་ནོག། ཏེ་ནེ་ཨེན་ཌོ་ཀྲའིན་གླེནཌ་ཙོགས་ལའང་ཨེཀ་ཅོ་ནོག། ཏེ་ཕི་ཁོ་ཧེ་ཊེ་རོ་ཀྲའིན་གླེནཌ་ནང་ཟེར་ནོག་ཧ་ལ། ཏེ་ནེ་པེན་ཀྲི་ཡས་པོ་ཁེ་ཏེ་ན་ཨེག་ཛོ་ཀྲའིན་ཕང་ཤན་པོ་ཁོས་ཅི་ཅོ་ནོག་ཟེར་ན་ཁོས་ཨེན་ཛའིམ་སི་ཀྲི་ཊ་ཅོ་ནོག། ཀ་བོའི་ནང་ཁོ་ག་ང་ཏང་ཌའི་ཇེསི་ཊིབ་སིས་ཊམ་མི་ནང་ཁོ་ཧ་ལ་ཊྲའིབ་སིན་ཏེ་ན་ཙོགས་ལ་ཨེ་མའི་ལེས་ལའི་པེས་ཟེར་ཁན་པོ་ཊྲའིབ་སིན་ནི་ང་ཏང་པྲོ་ཊིན་ཌའི་ཇེ་ཤན་ཧ་ལ་པྲོ་ཊིན་པོ་ཨེ་མའི་ནོ་ཨེ་སིཌ་ནི་ནང་ཁོ་བྲེག་ཌའུན་ཅོ་ནོག། ཏེ་ན་ཙོགས་ལ་ཨེ་མའི་ལེས་ཀར་བོ་ཧའི་ཌྲེཊ་ཌའི་ཇེ་ཤན་ནི་ནང་ཁོ་ཏེ་ན་ཙོགས་ལ་ལའི་པེས་པོ་ཁེ་ཏེ་ན་ཕེཊས་པོ་ཕེ་ཊི་ཨེ་སིཌ་ནི་ནང་ཁོ་ཀོན་ཝརཊ་ཅོ་ནོག་ཧ་ལ། So these are the exocrine function of ང་ཏང་པེན་ཀྲི་ཡས་ཧ་ལ། And at the same time it also act as ཧ་ལ་ཨེན་ཌོ་ཀྲའིན་གླེནཌ་ཧ་ལ། བི་ཀོས་ང་ཏང་པེན་ཀྲི་ཡས་སི་ནང་ཁོ་ང་ཏང་སེལས་རེ་ཡོད་ཀྱག། ཀ་བོ་ཁེ་ཏེ་ན་ཨའི་ལེཊས་ཨོཕ་ལེང་གར་ཧན་ཟེར་ནོག་ཧ་ལ། ཀ་བོའི་ནང་ཁོ་ཏེ་ནང་ཁོ་བི་ཊ་སེལས་ནང་ང་ཏང་ཨ་ཟུག་ཨལ་ཕ་སེལས་ཟེར་ནང་གཉིས་ཡོད་ཀྱག་ཧ་ལ། ཏེ་ནེ་ཨལ་ཕ་སེལས་པོ་ང་ཏང་གླུ་ཀ་གོན་ཟེར་ཁན་པོ་ང་ཏང་སི་ཀྲི་ཊ་ཅོ་ནོག་ཧོར་མོན་ཧ་ལ། ཏེ་ན་ཙོགས་ལ་ང་ཏང་བི་ཊ་སེལས་པོ་ཁེ་ཏེ་ན་ང་ཏང་ཨིན་སུ་ལིན་ཟེར་ཁན་ནི་ཧོར་མོན་པོ་ང་ཏང་སི་ཀྲི་ཊ་ཅོ་ནོག་ཡ་ལེ། ཏེ་ནེ་གླུ་ཀ་གོན་ནང་ཨིན་སུ་ལིན་གཉིས་ཀས་ཅི་ཅོ་ནོག་ཟེར་ན་ང་ཏང་ཧིའུ་མན་བོ་ཌི་ནང་ཁོ་ང་ཏང་ཤུ་གར་ལེ་ཝལ་པོ་ཁེ་ཏེ་ན་ང་ཏང་མེན་ཊེན་ཅོ་ནོག། ནོར་མལ་ཧ་ལ་ལེ་ཝལ་ཅིག་ག་ང་ཏང་བོར་ར་ནོག་ཧ་ལ། ཏེ་ནེ་ཇབ་ང་ཏི་གཟུགས་པོའི་ནང་ཁོ་ང་ཏང་བླཌ་ནི་ནང་ཁོ་ཤུ་གར་ལེ་ཝལ་པོ་གླུ་ཀོས་ལེ་ཝལ་པོ་ཧའི་ཆ་ཟ་ནེ་ཏེ་ཟ་ནེ་ཅི་ཅོ་ནོག་ཟེར་ན་ང་ཏང་པེན་ཀྲི་ཡས་སི་ཨིན་སུ་ལིན་རི་ལིས་ཅོ་ནོག་ཧ་ལ། ཀ་བོའི་བཞག་སྟེ་ཡང་གོ་ནེ་ཁོས་ཁེ་ཏེ་ན་ང་ཏང་ཤུ་གར་ལེ་ཝལ་པོ་ང་ཏང་ནོར་མལ་རེནཇ་ག་ཁེ་ཏེ་ན་ཁོས་ལོགས་ཏེ་ཁྱོང་ནོག། ཀ་ཟུག་ཁྱོང་ནོག་ཟེར་ན་ཇབ་ང་ཏང་བོ་ཌི་ནང་ཁོ་ཧ་ལ་བླཌ་ནང་ཁོ་ཤུ་གར་ལེ་ཝལ་པོ་ཇབ་ཧའི་ཆ་ཅིག་མ་ནེ་ཏེ་ནེ་ཨིན་སུ་ལིན་པོ་ཅི་ཅོ་ནོག་ཟེར་ན་ང་ཏང་གླུ་ཀོས་པོ་ཧ་ལ་གླ་ཡི་ཀོ་ཇེན་ནི་ནང་ཁོ་ཀོན་ཝརཊ་ཅོ་ནོག་ཧ་ལ། ཏེ་ནེ་ཏེ་ཙོགས་ལ་ང་ཏང་ཨ་ཟུག་མེ་ཊ་བོ་ལི་ཛམ་པོ་ཀོན་ཊྲོལ་ཅོ་ནོག། ཀ་བོའི་བཞག་སྟེ་ཡང་གོ་ནེ་ང་ཏང་བླཌ་ཤུ་གར་ལེ་ཝལ་པོ་ལོ་ཆ་ནོག་ཧ་ལ། ཇབ་ང་ཏང་གཟུགས་པོའི་ནང་ཁོ་བླཌ་ཤུ་གར་ལེ་ཝལ་པོ་ཉུང་ཆ་ཅིག་མ་ནེ་ཏེ་ནེ་ཏེ་ཊའིམ་མི་ཀ་ཨིན་སུ་ལིན་སོ་རི་པེན་ཀྲི་ཡས་སི་ཅི་ཅོ་ནོག་ཟེར་ན་གླུ་ཀ་གོན་ཟེར་ཁན་པོ་ང་ཏང་ཧོར་མོན་པོ་རི་ལིས་ཅོ་ནོག། ཁོས་ཅི་ཅོ་ནོག་ཟེར་ན་ང་ཏེ་ནེ་ཨུལ་ཊ་ཅོ་ནོག་ཧ་ལ། གླ་ཡི་ཀོ་ཇེན་པོ་ཁེ་ཏེ་ན་གླུ་ཀོས་སི་ནང་ཁོ་ཀོན་ ཝར་ཅོ་ནོག། ཀ་བ་ཇ་སེ་བླཌ་ཤུ་གར་ལེ་ཝལ་བོ་ཡང་རའིས་ཆ་ནོག་ཧ་ལ། འོ་ཙོགས་ལ་ཁོང་གཉིས་ཀ་ལོགས་ཏེ་ཅི་ཅོ་ནོག་ཟེར་ན་ང་ཏང་བླཌ་ཡི་ནང་ཀོ་ང་ཏང་ཤུ་གར་ལེ་ཝལ་བོ་ཁེ་ཏེ་ན་ཁོས་མེན་ཊེན་ཅོས་ཏེ་བོར་ར་ནོག་ཧ་ལ། ཏེ་ནེ་ཌེ་ཕི་ཤེན་སི་ཆ་ན་ཅི་ཆ་ནོག་ལེ། ཌའི་བི་ཊིས་ཚང་མ་ཚོར་ཏེ་ནོག། ཌའི་བི་ཊིས་མི་ལེ་ཊིས་ཟེར་ཁན་ནི་ཟུར་མོ་ཚང་མ་ཚོར་ཏེ་ནོག། ཀ་བོའི་ནང་ཀོ་གལ་ཏེ་ང་ཏང་ཨིན་སུ་ལིན་ཧོར་མོན་བོ་ལྡེ་མོ་ཅོས་ཏེ་སི་ཀྲིཊ་མ་ཅོ་ན་ཡང་མེན་ན་ཨིན་སུ་ལིན་བོ་ཨེ་ཕེག་ཊིབ་ལི་ལས་མ་ཅོ་ན་ཏེ་ནེ་ང་ཏང་བླཌ་ཡི་ནང་ཀོ་ཤུ་གར་ལེ་ཝལ་བོ་ཧའི་ཆ་ནོག་ཧ་ལ། ཏེ་ཀོན་ཌི་ཤན་བོ་ང་ཏང་ཌའི་བི་ཊིས་ཟེར་ནོག་ཧ་ལ། ནོར་མལ་ང་ཏང་ཧེལ་ཐི་པར་སན་ཅིག་ནང་ཀོ་ཧ་ལ་ང་ཏང་ཤུ་གར་བོ་ཙམ་ཡོང་དགོས་ས་ནོག་ཟེར་ན་ང་ཏང་ཇ་ཕཱས་ཊིང་ང་ཏང་ཅོ་ཟ་ནེ་ཏེ་ཟ་ནེ་ང་ཏང་ཁྲག་ཕིངས་ཏེ་ང་ཏང་ཊེསཊ་ཅོ་ནོག་པ་ཧ་ལ། ཏེ་ཟ་ནེ་ང་ཏང་70་ཧ་ལ་mg/dL། ཨི་བོ་ཅི་ཟེར་ནོག་ཟེར་ན་མི་ལི་གྲམ་པར་ཌེ་སི་ལི་ཊར་ཚང་མ་ཚོར་ཏེ་ནོག་ཧ་ལ། ཏེ་ཟ་ནེ་70་ཡོང་དགོས་ས་ནོག་ཡ་ལེ། ཁར་ཇི་ཟོས་ཏེ་སྟིང་ནེ་within་2་ཨୱାར་སི་སྟིང་ནེ་ང་ཏང་ཅོ་ཟ་ནེ་ཏེ་ནེ་140་སང་ང་ཏང་ཉུང་ཡོང་དགོས་ས་ནོག་ཡ་ལེ། ཏེ་ནེ་ཨི་སང་མང་ཡོད་ན་ཏེ་ནེ་ང་ཏང་ཤུ་གར་བོ་ང་ཏང་བོ་ཌི་ནང་ཀོ་མང་སྟེ་ཧའི་ཡོད་ནོག། ད་ཌའི་བི་ཊིས་ཡོང་ཁན་ཅིག་ནང་ཀོ་ཧ་ལ། ད་ཨི་ང་ཏང་ནོར་མལ་ང་ཏང་པེན་ཀྲི་ཡས་སི་ཅི་ཅོ་ནོག་ཧ་ལ། ཇབ་ངས་དག་ས་ཟེར་ཙོགས་ལ་ང་ཏང་བླཌ་ཡི་ནང་ཀོ་ང་ཏང་གླུ་ཀོས་བོ་ཇབ་ཧའི་ཆ་ཅིག་པོ་ནེ་ཏེ་ནེ་ཤུ་གར་བོ་ཧའི་ཆ་ཅིག་པོ་ནེ་ཏེ་ནེ་ཨིན་སུ་ལིན་རི་ལིས་ཅོ་ནོག། ཨིན་སུ་ལིན་ནི་ཅི་ཅོ་ནོག་ཟེར་ན་ང་ཏང་གླུ་ཀོས་བོ་ཁེ་ཏེ་ན་ང་ཏང་གླ་ཀོ་ཇེན་ནི་ནང་ཀོ་ང་ཏང་ཀོན་ཝརཊ་ཅོ་ནོག་ཧ་ལ། ཏེ་ནེ་ཉམ་པོ་ཉམ་པོ་ཀ་ཟ་ཅིག་ང་ཏི་བླཌ་ཡི་ནང་ཀོ་ཧ་ལ་སེལ་སི་ནང་ཀོ་ང་ཏང་གླུ་ཀོས་དགོས་ཤེས་ཏོ་ཨིན་སུ་ལིན་ནི་ཧེལཔ་ཅོ་ནོག། གླུ་ཀོས་བོ་སེལ་སི་ནང་ཀོ་ཨེན་ཊར་ཆ་ཅུག་ཅེས་ཧ་ལ། ཏེ་ནེ་ཨེག་སེས་གླུ་ཀོས་བོ་ཁོས་ཅི་ཅོ་ནོག་ཟེར་ན་གླ་ཀོ་ཇེན་ནི་ནང་ཀོ་ཀོན་ཝརཊ་ཅོས་ཏེ་ཏེ་ནེ་ལི་ཝར་རི་ནང་ཀོ་ཡང་ཕར་དར་ཡུས་སི་ཕི་ཡ་ཁོས་སི་ཊོར་ཅོས་ཏེ་བོར་ར་ནོག་ཧ་ལ། ཏེ་ནེ་ད་གལ་ཏེ་ང་ཏང་ཨི་ཧོར་མོན་བོ་ཧ་ལ་ལྡེ་མོ་ཅོས་ཏེ་ལས་མ་ཅོ་ན་ཏེ་ཊའིམ་ག་ང་ཏང་ཊའིཔ་1་ཌའི་བི་ཊིས་ན་ཊའིཔ་2་ཌའི་བི་ཊིས་ཆ་ནོག་ཧ་ལ། ཊའིཔ་1་ཌའི་བི་ཊིས་སི་ནང་ཀོ་ཅི་ཆ་ནོག་ཟེར་ན་ང་ཏང་གཟུགས་པོའི་ནང་ཀོ་ང་ཏང་སོ་རི་ང་ཏང་པེན་ཀྲི་ཡས་སི་ནང་ཀོ་ང་ཏང་དག་ས་ཨའི་ལེཊས་ཨོཕ་ལེང་གར་ཧན་སི་ཀ་བོའི་ནང་ཀོ་བི་ཊ་སེལས་ན་ང་ཏང་ཨལ་ཕ་སེལས་ཧ་ལ། བི་ཊ་སེལས་ཀ་བོའི་ཁེ་ཏེ་ན་ང་ཏང་ཨིན་སུ་ལིན་སི་ཀྲིཊ་ཅོ་ནོག། བཊ་ཁོའི་ཁེ་ཏེ་ན་ལྡེ་མོ་ཅོས་ཏེ་ང་ཏང་ཨིན་སུ་ལིན་ཁོ་སི་ཀྲིཊ་ཅོ་ཉན་ན་མེད་ཀྱག་ཧ་ལ། ཀ་བོའི་ཇ་སྟེ་གླུ་ཀོས་བོ་སེལ་སི་ནང་ཀོ་ང་ཏང་ཨེན་ཊར་ཆ་མེད་ཀྱག། ཏེ་ནེ་ཏེ་ཊའིམ་ག་ང་ཏང་བླཌ་ཟུག་ཤུ་གར་བོ་ཧ་ལ་ང་ཏང་སེལ་སི་ནང་ཀོ་ཨེན་ཊར་མ་སོང་པ་སང་ཁྲག་ཁུ་རི་ནང་ཀོ་ལུས་སད་ཀྱག་ཡ་ལེ། བླཌ་ཁུ་རི་ནང་ཀོ་ལུས་སད་ཀྱག། ཀ་བོའི་ཇ་སྟེ་ཏེ་ནེ་བླཌ་ཤུ་གར་ལེ་ཝལ་བོ་ཨིན་ཀྲི་སི་སོང་སྟེ་ནོག་ཧ་ལ། སི་པའིཀ་སོང་སྟེ་ནོག། ཏེ་ནེ་ཡང་ཊའིཔ་སེ་ཀེནཌ་ཌའི་བི་ཊིས་སི་ནང་ཀོ་ཅི་ཆ་ནོག་ཟེར་ན་ད་ཨི་བོའི་ནང་ཀོ་ང་ཏང་བི་ཊ་སེལས་པོ་ཁྲིག་ཡོད་ཀྱག། ཁོས་ལྡེ་མོ་ཅོས་ཏེ་ཨིན་སུ་ལིན་སི་ཀྲིཊ་ཅོ་ཡོད་ཀྱག། བཊ་ཨིན་སུ་ལིན་བོ་ཁེ་ཏེ་ན་ང་ཏང་སེལ་སི་ཨེག་སེཔཊ་ཅོ་མེད་ཀྱག་ཧ་ལ། ཨེ་ཕེག་ཊིབ་ལི་ཨིན་སུ་ལིན་བོ་ཁེ་ཏེ་ན་ཁུ་རི་ལས་པོ་ཅོ་ཉན་ན་མེད་ཀྱག་ཧ་ལ། ཏེ་ནེ་ཏེ་ཊའིམ་ག་ཡང་གོ་ནེ་ཅི་ཆ་ནོག་ཟེར་ན་ང་ཏང་བླཌ་ཤུ་གར་ལེ་ཝལ་བོ་ང་ཏང་སི་པའིཀ་ཆ་ནོག་ཧའི་ཆ་ནོག་ཡ་ལེ། ད་ང་ཏང་ཌའི་བི་ཊིས་ཡོང་ཁན་ཅིག་ནང་ཀོ་ང་ཏང་སིམ་ཊམས་ཅི་ཅི་ཡོད་ཧ་ལ། གོ་མ་ད་ཁོ་ཧ་ལ་ལྟོགས་ཤེས་ཡོད། ལྟོགས་ཤེས་ཅི་ཕི་ཡ་ཡོད་ལེ། ཅི་ཕི་ཡ་ཟེར་ན་ང་ཏང་གླུ་ཀོས་པོ་ཧ་ལ་ང་ཏང་སེལ་སི་ནང་ཀོ་ཨེན་ཊར་སོང་མ་སོང་པ་སང་ཁོ་ཨེ་ནར་ཇི་མ་ཐོབ་པ་སང་ཧ་ལ། ཏེ་ནེ་ཁོ་ཨེ་ཟུག་གླུ་ཀོས་པོ་ཁར་ཇི་ཙོགས་པོ་ནོག་པ། ཏེ་ནེ་ཏེ་ཕི་ཡ་ཁོ་ཧ་མེ་ཤ་ལྟོགས་སེ་འདུག་ནོག་ཡ་ལེ། ཏེ་ནེ་ཕེ་ཊིག་ཚོར་ཅེས་ཧ་མེ་ཤ་ངལ་ཅེས་ཙོགས་ཚོར་ཅེས་བི་ཀོས་ཁོའི་ནང་ཀོ་ཨེ་ནར་ཇི་ཡོད་མེད་པ་སང་ཧ་ལ། ཏེ་ནེ་ཧ་མེ་ཤ་སྐོམ་ཤེས་ཙོགས་མ་ཏལབ་ཁའོ་མ་རད་ཁན་ཙོགས་ཚོར་ཅེས་སྐམ་སྐམ་ཙོགས་ཚོར་ཅེས་ཧ་ལ། ཅི་ཕི་ཡ་ཟེར་ན་ང་ཏང་ཀིཌ་ནི་དག་ས་ང་ཏང་ཅི་ཅོ་ནོག་ཟེར་ན་ང་ཏང་བླཌ་རི་ནང་ཀོ་ཡོད་ཁན་ནི་ཨེག་སེས་ཧ་ལ་ཨེག་སེ་སིབ་ང་ཏང་ཤུ་གར་བོ་ཕི་ལོག་ཕིང་ཅེས་སི་ཅག་ཀ་རི་ནང་ཀོ་ང་ཏང་བར་བར་ཊོ་ལེ་ཊ་ཆེན་དོ་ནོག། བར་བར་ཅི་ཅི་ཤོར་རེ་འདུག་པ་སང་ཏེ་ཕི་ཡ་ང་ཏང་སྐོམ་ས་ནོག་ཧ་ལ། ཨེག་སེ་སིབ་ང་ཏང་ཐརསྚ་ཚོར་ར་ནོག། ཏེ་ནེ་ང་ཏང་ཨི་རི་ཊེ་བི་ལི་ཊི་ང་ཏང་ཚོར་ཅེས་ཡ་ལེ། ཏེ་ནེ་ད་ཡང་ཁོ་ཡང་སིམ་ཊམས་ཅི་ཡོད་ཟེར་ན་མགོ་ཙག་ཙོགས་བཏང་ཅེས། ཌི་ཟི་ནེས་ཙོགས་ཚོར་ཅེས། ལང་ལོང་ཙོགས་ཚོར་ཅེས། ཕྲི་ཀུ་ཨེནཊ་ཡུ་རི་ནེ་ཤན་ཧ་ལ། ཏེ་ན་ཙོགས་ལ་ང་ཏང་བི་ཞན་བོ་ཁེ་ཏེ་ན་བླ་རི་ཆ་ཅེས་ཧ་ལ། ཅི་ཕི་ཡ་ཟེར་ན་ང་ཏང་བླཌ་ཝེ་སེལས་གུན་ང་ཏང་ཌེ་མེཇ་ཆ་ཀྱག་ཧ་ལ། ཀ་བོའི་ཇ་སྟེ་ང་ཏང་བི་ཞན་བོ་བླ་རི་ཆ་ཅེས། ལྡེ་མོ་ཅོས་ཏེ་མི་མཐོང་ཅེས། ཧྲ་བ་ཧྲི་བི་མཐོང་ཅེས། ང་ཏང་རེ་ཊི་ན་ཌེ་མེཇ་ཆ་ཅེས། ཨོབ་ཊིག་ནརབས་གུན་ཁེ་ཏེ་ན་ང་ཏང་ནརབས་གུན་ཁེ་ཏེ་ན་ང་ཏང་ཌེ་མེཇ་ཆ་ཅེས་ཧ་ལ། ཏེ་ན་ཙོགས་ལ་ང་ཏང་ཝེཊ་ལོས་ཆ་ཅེས་ཧ་ལ། ཝེཊ་ལོས་ང་ཏང་ཨེ་ནར་ཇི་ཐོབ་མ་ཐོབ་པ་སང་ཁ་ཟུག་གླུ་ཀོས་པོ་སེལ་སི་ནང་ཀོ་ཨེན་ཊར་སོང་མ་སོང་པ་སང་ཏེ་ནེ་མེ་ཊ་བོ་ལི་ཛམ་ཕླག་ཅུ་ཨེཊ་སོང་ཆ་ཅེས་པོའི་ཇ་སྟེ་ང་ཏང་ཝེཊ་ལོས་ཆ་ཅེས་ཧ་ལ། ཏེ་ན་ཙོགས་ལ་ང་ཏང་ལག་པ་རྐང་པ་ཚང་མའི་ནང་ཀོ་ཊིང་གླིང་ཚོར་ཅེས་ཧ་ལ། ང་ཏང་ཨེ་ཟུག་པིན་ང་ཏང་ཨིན་ན་ཁབ་ང་ཏང་ཨེ་ཟུག་བཙུགས་ཁན་ནི་ང་ཏང་སེན་སེ་ཤན་ཙོགས་ཚོར་ཅེས། ཡང་མེན་ན་ལག་པ་རྐང་པ་པུ་ར་ང་ཏང་ནམ་ཚོར་ཅེས་ཧ་ལ། མ་ལབ་ང་ཏང་ཉུ་བ་ཅིག་པོ་ནི་ང་ཏང་ཡུ་ང་ཏང་ཅང་ཕི་ལིང་ཙོགས་མི་ཡོང་ཅེས་ཧ་ལ། ཨི་བོའི་ནང་ཀོ་ང་ཏང་ཇབ་ང་ཏང་བླཌ་ཤུ་གར་བོ་ང་ཏང་ཧའི་ཆ་ཅིག་པོ་ང་ཏང་ཁྲག་གི་ ནོ་ཀུ་ཤུ་གར་ལེ་ཝལ་བོ་ང་ཏང་ཧའི་ཆ་ཅིག་པོ་ཏེ་ནེ་ང་ཏང་ནརབ་ཌེ་མེཇ་ཡང་ཆ་ནོག། ང་ཏང་བླཌ་ཝེ་སལ་སི་ང་ཏང་ཌེ་མེཇ་ཆ་ནོག་ཡ་ལེ། ཨི་བོའི་ཊའིམ་མི་ཀ་ང་ཏང་མང་ཆེ་བོ་ཁེ་ཏེ་ན་ང་ཏང་ཨི་ཙོགས་སུ་ཨི་ཟུག་གི་ཀ་ནེ་ང་ཏང་ལྡེ་མོ་ཅོས་ཏེ་ང་ཏང་མོ་ནི་ཊར་ཅོ་འདུག་ཅེས། ང་ཏང་བླཌ་ཤུ་གར་ལེ་ཝལ་བོ་ཁྲིག་འདུག་ག་མི་རུག་ཟེར་ཏེ་བར་བར་ང་ཏང་ལྟེན་འདུག་ཅེས། ཏེ་ནེ་སུ་ཞིག་གལ་ཏེ་ཌའི་བེ་ཊིག་པེ་ཤེནཊ་ཨིན་ན་ཏེ་ནེ་རང་བི་ཞན་མང་ལྟེན་འདུག་ཅེས། ང་ལྡེ་མོ་ཅོས་ཏེ་མཐོང་འདུག་མཐོང་མི་རུག་ཅི་ཡ་ཟེར་ན་བན་ཅིག་ནེ་མ་ནེ་ཨན་ཀོན་ཊྲོལ་ཝེ་ནང་ང་ཏང་ཤུ་གར་ལེ་ཝལ་བོ་ཧའི་ཅན་ཆ་ན་ཏེ་ནེ་ང་ཏང་རེ་ཊི་ནའི་བླཌ་ཝེ་སལ་པོ་ཁེ་ཏེ་ན་པར་ཌེ་མེཇ་ཆ་ཅིག་པོ་ནེ་རེ་ཊི་ན་ཌེ་མེཇ་ཆ་ཅིག་པོ་ནེ་ཏེ་ནེ་ང་ཏང་པར་མ་ནེནཊ་བླའིན་ཌ་ནེས་སང་ཆ་ཧྲིལ་ཅེ་ནོག་ཡ་ལེ། ཏེ་ནེ་ཨི་བོའི་ནང་ཀོ་ང་ཏང་བླཌ་སར་ཀུ་ལེ་ཤན་ནང་ང་ཏང་པུ་ཨར་ཆ་ནོག། བླཌ་ཝེ་སལ་གུན་ནང་ཌེ་མེཇ་ཆ་ནོག། ནརབས་གུན་ནང་ཌེ་མེཇ་ཆ་ཅེས་བི་ཇ་སེ་ཏེ་ནེ་ཕོར་ཨེག་ཛམ་པལ་ང་ཏང་རྐང་པ་ཙོགས་ཤིག་ནང་ཀོ་ཧ་ལེ་ང་ཏང་ཙ་པིག་ཞིག་ང་ཏང་རྨ་ཁ་ཙོགས་ཤིག་བིང་ང་ན་ཏེ་ནེ་ཏེ་རྨ་ཁ་ང་ཏང་ཙམ་ཞིག་མ་ཐོག་ཤེས་ཡོད་ན་ནོར་མལ་པར་སན་ཅིག་ག་ཐོག་ཤེས་ཟིན་མོ་ཡོད་ནོག་པ། ཌའི་བེ་ཊིག་པེ་ཤེནཊ་ཅིག་ནང་ཀོ་པུ་ར་ད་ནརབས་གུན་ཌེ་མེཇ་སོང་པ་སང་ཁོ་ཅང་སེན་སེ་ཤན་མ་སོང་པ་སང་ཕིལ་ཆ་མེད་ཀྱག་ཡ་ལེ། ཏེ་ནེ་ཀུ་ལེ་ཀུ་ལེ་ཏེ་ཝུན་པོ་ཏེ་རྨ་ཁ་བོ་ཁེ་ཏེ་ན་ཨིན་ཕེག་ཤན་ནི་གྱུར་རད་ཀྱག། ཨིན་ཕེག་ཤན་པོ་ཆེན་མང་མང་མང་ཆེན་ཆེན་ཆེན་སོང་པ་སང་པུ་ར་ཌེཌ་ཊི་ཤུ་གང་པ་སང་ཅང་ཨི་ཟུག་མ་སོང་པ་སང་ཏེ་ནེ་མཇུག་པི་ཀ་མ་ནེ་ལཱསྚ་ཊི་ཀ་ཏེ་ནེ་ཁོའི་ལཱསྚ་ཊི་ཀ་ཇབ་ཨིན་ཕེག་ཤན་པོ་པུ་ར་སི་པྲེཌ་སོང་སེ་སྟིང་པོ་ནེ་ཏེ་ལ་ང་ཏང་གེང་གྲེན་ཟེར་ནོག་པ་ཧ་ལ་གེང་གྲེན། ཏེ་ཟ་ནེ་ཅི་ཆ་ནོག་ཟེར་ན་རྐང་པ་ང་ཏང་བཅད་དགོས་ས་ནོག། ཨེམ་པིའུ་ཊེཌ་ང་ཏང་ལེག་ཟེར་ཤེས་མ་ནེ་རྐང་པ་བཅད་དགོས་ས་ནོག། ཁོའི་ཇན་བ་ཅ་ཅུ་ཅེས་སི་ཕ་ཨི་ཙོགས་ང་ཏང་ཀེས་ཚག་པ་ང་ཏང་ལེབ་ཆ་ཧྲིལ་ཅེ་ནོག། གལ་ཏེ་ང་ཏང་གཟུགས་པོའི་ནང་ཀོ་བླཌ་ཤུ་གར་ལེ་ཝལ་བོ་ཁེ་ཏེ་ན་ཧའི་ཆ་ན་ཡ་ལེ། ད་ང་ཏང་བླཌ་ཤུ་གར་ལེ་ཝལ་བོ་ཉུང་ཆ་ན་ང་ཏང་ཏེ་ལ་ང་ཏང་ཧའི་པོ་གླའི་སི་མི་ཡ་ཟེར་ནོག་པ་ལ། ཨི་ཟ་ནེ་ང་ཏང་ཅི་ཆ་ནོག་ཟེར་ན་ང་ཏང་ཡ་མ་ནེ་ཨེག་སེ་སིབ་ཨེག་སར་སའིཛ་ཞིག་ཅོ་ན་ཡ་མ་ནེ་བར་བར་ང་ཏང་ཟུག་ཁར་ཇི་ཡོད་ཁེ་ཏེ་ན་མིལ་གུན་ཁེ་ཏེ་ན་སི་ཀིབ་ཅོ་ན་ཏེ་ནེ་ཏེ་ཟ་ནེ་ང་ཏང་ཅི་ཆ་ནོག་ཟེར་ན་ཨིན་སུ་ལིན་བོ་མང་སྟེ་ཧ་ལ་སི་པའིཀ་ཆ་ནོག། བླཌ་ཤུ་གར་ལེ་ཝལ་བོ་ལོ་ཆ་ནོག་ཧ་ལ། ཏེ་ཊའིམ་ཟ་ནེ་ང་ཏང་བྲེན་སེལས་གུན་ན་ཁེ་ཏེ་ན་གླུ་ཀོས་ཐོབ་པ་མ་ནོག་པ་ད་ཧ་ལ། ང་ཏང་གླུ་ཀོས་མ་ཐོབ་པ་སང་ཏེ་ནེ་ཏེ་ཊའིམ་ཀ་ང་ཏང་ཨན་ཀོན་ཤིಯས་ནེ་ཆ་ཅེས་ང་ཏང་པུ་ར་ཕེནཊ་ཆ་ཅེས་ཧ་ལ་བེ་ཧོཤ་ཙོགས་ཆ་ཅེས། ཏེ་ནེ་ཏེ་ཊའིམ་ཀ་གལ་ཏེ་སུ་ཞིག་ང་ཏང་ཉམ་པོ་མེད་ན་ཨེག་དམ་ང་ཏང་ཊྲིཊ་མེནཊ་ཞིག་ང་ཏང་བཏང་ཉན་ཅེས་མེད་ན་ཏེ་ནེ་ཏེ་ཊའིམ་ཀ་ཀོ་མའི་ནང་ཆ་ཧྲིལ་ཅེ་ནོག་ཏེ་པེ་ཤེནཊ་བོ་ཡ་ལེ། ཏེ་ནེ་ཏེ་ཕི་ཡ་ང་ཏང་སུ་ཞིག་ཨི་ཙོགས་ལ་ང་ཏང་སིམ་ཊམ་ཞིག་ཡོང་ང་མཐོང་ང་ན་ཁོ་ཕེནཊ་ཆ་ཅེས་ཟུག་ཧ་ལ་སམ་མ་ན་ཏེ་ནེ་ཏེ་ཊའིམ་ཀ་བེ་ཧོཤ་ཆ་ན་ལ་ཁོ་རེ་ང་ཏང་ཨི་ཟུག་ཅོས་ཏེ་ཁོ་ཤུ་གར་ཉུང་ཅིག་ཡ་མ་ནེ་གླུ་ཀོས་ཉུང་ཅིག་བཏང་དགོས་ས་ནོག་ཡ་ལེ། ཏེ་ནེ་ཧའི་པོ་གླའི་སི་མི་ཡ་ཆ་ཟ་ནེ་ཡང་སིམ་ཊམ་ཅི་ཡོད་ནོག་ཟེར་ན་པུ་ར་ལག་པ་རྐང་པ་ཚང་མ་འདར་ཅེས་ཙོགས་ཆ་ཅེས་ཧ་ལ། པལ་པི་ཊེ་ཤན་ཆ་ཅེས། ཧརཊ་རེཊ་པོ་ཕཱསྚ་ཆ་ཅེས། ཨེགས་ཊ੍ರೀམ་ཧང་གར་མ་ནེ་འདྲོག་ཤེས། དག་ས་རང་ཁར་ཇི་ཟ་ན་དག་ས་རང་ལྟོགས་ཤེས་ཙོགས་ཚོར་ཅེས། ཚད་པ་ཧྲན་ཏེ་ཡོང་ཅེས་ཧ་ལ། ཀོན་ཕིའུ་ཞན་ཆ་ཅེས། ཅ་ལག་ཅིག་ཅིག་ག་ཀོན་སེན་ཊྲེཊ་ཅོ་མི་ཉན་ཅེས། ཌི་ཟི་ནེས་ཙོགས་ཆ་ཅེས། ལ་ང་ལོང་བའི་ཙོགས་ཚོར་ཅེས་ཡ་ལེ། ཨི་ཚང་མ་ཁེ་ཏེ་ན་ཧའི་པོ་གླའི་སི་མིག་སིམ་ཊམ་ཟེར་ནོག། ཌི་ཟི་ནེས་ཅི་ཕི་ཡ་ཚོར་ར་ནོག་ཟེར་ན་བི་ཀོས་ཁོའི་ནང་ཀོ་ཨེ་ནར་ཇི་པ་ཏེ་ཡོད་མེད་པ་སང་ཁོ་འོ་ཙོགས་ཕི་ལིང་ཡོང་ནོག་ཡ་ལེ། ཏེ་ནེ་ནེགསྚ་པོ་ནོག་ལེ་ང་ཏང་ཨེ་ཌྲི་ནལ་གླེནཌ་ཡ། ཨོ་ཀེ་སོ་ཨེ་ཌྲི་ནལ་གླེནཌ་པོ་ཁེ་ཏེ་ན་ཊྲའི་ཨེང་གུ་ལར་ཤེབ་གླེནཌ་ཨིན་ནོག་ཧ་ལ། ཀ་བོ་ཁེ་ཏེ་ན་ང་ཏང་ཀིཌ་ནི་ཉིས་ཀའི་ཁ་ཐོག་ཡོད་ཀྱག་ཡ་ལེ། ཏེ་ནེ་ཨི་ཨེ་ཌྲི་ནལ་གླེནཌ་པོ་ཁེ་ཏེ་ན་ང་ཏང་ཨེ་མར་ཇེན་སི་གླེནཌ་ནང་ཟེར་ནོག་ཧ་ལ། ཅི་ཕི་ཡ་ཟེར་ན་ང་ཏང་ཨི་གླེནཌ་པོ་ཁེ་ཏེ་ན་ནམ་ལ་ཅོ་ནོག་ཟེར་ན་ང་ཏང་ཨེ་མར་ཇེན་སི་ཧ་ལ་སི་ཅུ་ཨེ་ཤན་ཟ་ནེ་ཧ་ལ། ཏེ་ནེ་ང་ཏང་3F ནང་ཟེར་ནོག། ཨེག་ཛམ་མི་ནང་མ་མང་པོ་བྲིས་རུག་ཡ་ལེ། ང་ཏང་ཨེ་ཌྲི་ནལ་ཧོར་མོན་ལ་ཡ་མ་ནེ་ཨེ་ཌྲི་ནལ་གླེནཌ་ང་ཏང་3F ཅི་ཕི་ཡ་ཟེར་ནོག་ཟེར་ན། 3F stands for fight, flight and fear. ཡ་ཏོ་འཇིགས་ཏེ་འདུག་ཡ་ཏོ་ཏེ་སི་ཅུ་ཨེ་ཤན་པོ་ཉམ་པོ་ཕའིཊ་ཅོས་ཡ་མ་ནེ་ཕླའིཊ་ཅོས་ཡ་མ་ནེ་ཤོར་ཟེར་ཏེ་ཧ་ལ། ཕོར་ཨེག་ཛམ་པལ་སུ་ཞིག་ང་ཏང་དག་ས་ང་ཏང་ཚང་མའི་སང་ང་ཏང་ཀོ་མོན་ཨེག་ཛམ་པལ་ཅིག་ཟེར་ན་ང་ཏང་ཁྱི་ཞིག་ང་ཏང་བཱརཀ་ཅོ་ན་ཧ་ལ་པུ་ར་ཁྱི་ཁ་ཅིག་ཡོངས་ཏེ་ང་ཏང་པུ་ར་མུག་ཀྱག། མུག་ག་ན་ཏེ་སི་ཅུ་ཨེ་ཤན་ནི་ང་ཏང་ཅི་ཅོ་ཉན་ཡ་མ་ནེ་འཇིགས་ཏེ་ཇ་ག་ཅིག་ཅིག་ག་འདུག་ཉན་ཧ་ལ། ཡ་མ་ནེ་ང་ཏང་ཁྱི་ཉམ་པོ་ཕའིཊ་ཅོ་ཉན་ཡ་མ་ནེ་ང་ཏང་ཅི་ཅོ་ཉན་ཤོར་ཉན་ཧ་ལ། ཏེ་ཕི་ཡ་ཨི་ཙོགས་སི་ཅུ་ཨེ་ཤན་གུན་ཉམ་པོ་ཌིལ་ཅོ་ཅེས་སི་ཕི་ཡ་ང་ཏང་ཨི་ཨེ་ཌྲི་ནལ་གླེནཌ་ཧེལཔ་ཅོ་ཀྱག། ཏེ་ཕི་ཡ་ཁོ་ཁེ་ཏེ་ན་ཨེ་མར་ཇེན་སི་གླེནཌ་ཟེར་ནོག་ཡ་ལེ། ཏེ་ནེ་ཁོའི་ཁེ་ཏེ་ན་ཧོར་མོན་ཉིས་སི་ཀྲི་ཊ་ཅོ་ཀྱག། ཨེ་ཌྲི་ནེ་ལིན་ཧོར་མོན་ཀ་བོ་ཁེ་ཏེ་ན་ཨེ་མར་ཇེན་སི་ཧོར་མོན་ཟེར་ནོག། དག་ས་ངས་ཟེར་ཙོགས་ལ་ཨེ་མར་ཇེན་སི་སི་ཅུ་ཨེ་ཤན་ཟ་ནེ་ཁོ་སི་ཀྲི་ཊ་སོང་པ་སང་ཁོ་ཨེ་མར་ཇེན་སི་གླེནཌ་ཟེར་ཏེ་ནོག་ཧ་ལ། ཡང་གླེནཌ་ཅིག་ཅིག་པོ་ནོག་ཀོར་ཊི་སོལ་ཧོར་མོན་ཧ་ལ། ཀོར་ཊི་སོལ་ཧོར་མོན་པོ་ང་ཏང་སི་ཊྲེས་ཧོར་མོན་ཟེར་ནོག་ཧ་ལ། ང་ཏང་ཡ་མ་ནེ་ཧྲན་ཏེ་ཟི་མེ་གྱུ་ན་ཡ་མ་ནེ་ང་ཏང་འདྲོག་ཤེས་ཚེར་ཀ་ཧྲན་ཏེ་གྱུ་ན་ཡ་མ་ནེ་ཨེག་ཛམ་ཅིག་ང་ཏང་ཕེས་ཅོ་ཅེས་ཟེར་ན་ཨིན་ཊར་བིའུ་ཅིག་ཕེས་ཅོ་ཅེས་ན་ཀ་ཟ་ནེ་ང་ཏང་འདྲོག་ཤེས་སི་ཊྲེས་ཟེར་ན་ཡ་མ་ནེ་ ཅི་སི་ཊེ་རེས་ཕུལ་སི་ཅུ་ཨེ་ཤན་ཅིག་ང་ཏང་ཌིལ་ཅོ་ཅེས་སི་ཕི་ང་ཏང་ཨི་ཀོར་ཊི་སོལ་ཧོར་མོན་བོ་ང་ཏང་ཧེལཔ་ཅོ་ནོག་ཡ་ལེ། ཏེ་ནེ་ང་ཏང་ལོ་ཀོར་ཊི་སོལ་ཧོར་མོན་བོ་ཉུང་ཆ་ན་ང་ཏང་ཨེ་ཌི་སན་ཌི་ཟིས་ཟེར་ཁན་བོ་ཡོང་ཅེས། ཏེ་ནེ་ཧའི་ཀོར་ཊི་སོལ་ཆ་ཅིག་པོ་ནེ་ཏེ་ནེ་ང་ཏང་ཀ་ཤིང་སིན་ཌྲོམ་ཟེར་ཁན་བོ་ཆ་ཅེས་ཡ་ལེ། ཏེ་ནེ་ང་ཏང་ཨི་ཧོར་མོན་བོ་ཧ་ལ་ང་ཏང་ཨི་ཨེ་ཌྲི་ནལ་གླེན་ཌི་སི་ཀི་རིཊ་ཅོ་ཁན་ནི་ཧོར་མོན་བོ་ཁེ་ཏེ་ན་མ་ནེ་ཉུང་ཨེ་མའུན་ཊི་ནང་ཁུ་ག་ཧ་ལ་ང་ཏང་སི་ཀི་རིཊ་ཅོ་ནོག། བཊ་ང་ཏང་ཨིན་ན་ཟོ་ང་ཏང་བོ་ཌི་ནང་ཁུ་ཁོ་སི་ཀི་རིཊ་ཅན་ཅིག་ཡོད་ཀྱག་ཉུང་ཨེ་མའུན་ཊི་ནང་། བཊ་ཌུ་རིང་ང་ཏང་ཨི་ཙོགས་སི་ཊེ་རེས་ཕུལ་སི་ཅུ་ཨེ་ཤན་ཟ་ནེ་ཡང་མེན་ན་ང་ཏང་ཨེ་མར་ཇེན་སི་སི་ཅུ་ཨེ་ཤན་ནེ་ཏེ་ནེ་ཁོ་ལཱརཇ་ཨེ་མའུན་ཊི་ནང་ཁུ་ཁོ་སི་ཀི་རིཊ་ཅོ་ནོག་ཡ་ལེ། ཏེ་ཟ་ནེ་ང་ཏང་ཅི་ཆ་ནོག། ད་དག་ས་ངས་ཟེར་ཙོགས་ལ་ཌོག་ཞིག་ང་ཏང་ཨེ་ཊེག་ཅོ་ཅེས་ཅོ་ཀྱག། ཏེ་ཟ་ནེ་ང་ཏང་ཅི་ཆེན། ཧརཊ་བིཊ་ཕཱསྚ་ཆེན་ཧ་ལ། ཏེ་ན་ཙོགས་ང་ཏང་བི་རི་ཐིང་རེཊ་པོ་ཕཱསྚ་ཆེན། བི་རི་ཐིང་རེཊ་ཅི་ཕི་ཕཱསྚ་ཆེན་ནོག། ད་ང་ཏང་ཏེ་ཨེ་མར་ཇེན་སི་སི་ཅུ་ཨེ་ཤན་པོ་ང་ཏང་ཌིལ་ཅོ་ཅེས་སི་ཕི་ང་ཏང་ཨེ་ནར་ཇི་དགོས་པ། ཤོར་ན་ང་ཏང་ཨེ་ནར་ཇི་དགོས། ཨེ་ནར་ཇི་དགོས་པ་སང་ང་ཏང་ཨོག་སི་ཌེ་ཤན་མགྱོགས་པ་མགྱོགས་པ་ཆ་དགོས། ཏེ་ཕི་ང་ཏང་ཅི་ཆ་ནོག་ལེ། ང་ཏང་ཧརཊ་བིཊ་པོའང་ཕཱསྚ་ཆ་ནོག། བི་རི་ཐིང་རེཊ་པོའང་ཕཱསྚ་ཆ་ནོག། ཏེ་ན་ཙོགས་ལ་ང་ཏང་ཀར་བོ་ཧའི་ཌྲེཊ་མེ་ཊ་བོ་ལི་ཛམ་མང་ཕཱསྚ་ཆ་ནོག། ཨི་ཟ་ནེ་ང་ཏང་ཨི་ཟུག་ཚང་མ་ཁེ་ཏེ་ན་ང་ཏང་རེ་གུ་ལེཊ་ཅོ་ཆ་ནོག་ཡ་ལེ། སོ་ཏེ་ཕི་ཁོ་ཨེ་ཌྲི་ནལ་གླེན་ཌ་ཟེར་ནོག་ཧ་ལ། ཏེ་ན་ཙོགས་ལ་ཡང་ང་ཏང་ཨི་ཟུག་ཞིག་ཨེག་ཛམ་པལ་ཞིག་ཟེར་ན། ཕོར་ཨེག་ཛམ་པལ་ང་ཏང་ཡང་མེན་ན་ང་ཏང་མང་སེ་ཨེག་སའིཊ་མེན་ཊ་ཅིག་ཆ་ཀྱག་ཧ་ལ། ཡང་མེན་ན་ང་ཏང་ཕེ་མི་ལི་ནང་སུ་ཞིག་ང་ཏང་གྲོངས་ཀྱག། ད་ང་ཏང་བསམ་མ་ནོག་པ། དག་ས་ཁོ་ཅི་ཏོང་ཞིག་ཆ་ན་ཧ་ལ། ཐོ་རེ་ཞིག་ངའི་ཨ་མ་ཅི་ཏོང་ཞིག་ཆ་ན་ངའི་ཕྲུ་གུ་ཅི་ཏོང་ཆ་ན་ང་ཏང་མ་ནེ་ཟུག་ཅོ་ཉན་ན་མི་རག་བསམ་མ་ནོག་པ། བཊ་ཏེ་སི་ཅུ་ཨེ་ཤན་ནི་ཀ་ང་ཏང་ཅི་ཚང་མ་ཨོ་ཝར་ཀམ་ཆ་ཀྱག། ཏེ་བོ་ང་ཏང་ཌིལ་ཅོ་ཉན་ན་ཀྱག་ཧ་ལེ། ཏེ་བོ་ང་ཏང་ཅི་ཕི་ཉན་ན་ནོག་ཟེར་ན་ང་ཏང་ཨི་ཨེ་ཌྲི་ན་ལིན་ཧོར་མོན་ཟེར་ཁན་བི་བཞག་སྟེ་ཉན་ནོག། ཀ་བོ་ང་ཏང་ཨི་ཙོགས་ཨེ་མར་ཇེན་སི་སི་ཅུ་ཨེ་ཤན་གུན་ཌིལ་ཅོ་ཅེས་སི་ན་ཧེལཔ་ཅོ་ནོག་ཡ་ལེ། ཨོ་ཀེ། ད་ཡོ་ག་ཡོང་ཧ་ལ། ད་ཏེ་སྟེ་ན་ང་ཏང་གོ་ནཌ་གུན་ནི་སྐོར་ལ་ཨིན་ནོག་ཡ་ལེ། ཏེ་ནེ་མེལ་ལི་ནང་ཁུ་ང་ཏང་ཧོར་ཨ་ཟུག་གླེན་ཌ་བོ་ནོག་ཊེས་ཊིས་ཧ་ལ། ང་ཀ་བོ་ཁེ་ཏེ་ན་ང་ཏང་པ་རའི་མ་རི་སེགས་ཨོར་གན་ནང་ཟེར་ནོག། ཨི་བོའི་སྐོར་ལ་ང་ཏང་ང་ལ་རི་པྲོ་ཌག་ཊིབ་སིས་ཊེམ་མི་ནང་ཁུ་ང་ཏང་སིལ་ཏེ་ནོག་ཡ་ལེ། ཏེ་ནེ་བུ་ཚའི་ནང་ཁུ་ཁེ་ཏེ་ན་ཊེས་ཊིས་པོ་ཁེ་ཏེ་ན་ང་ཏང་ཝོལ་ནཊ་ཤེཔ་ཧ་ལ། ང་ཏང་ཨོར་གན་རིག་ཡོད་ཀྱག་ཧ་ལ། ཀ་བོ་ཁེ་ཏེ་ན་པ་རའི་མ་རི་སེགས་ཨོར་གན་ནང་ཟེར་ནོག། ཏེ་ནེ་ཁོ་ཁེ་ཏེ་ན་it also act as an endocrine gland ཧ་ལ། ཏེ་ནེ་ཁོའི་ཧོར་མོན་ཅི་སེ་ཀི་རིཊ་ཅོ་ནོག་ཟེར་ན་སེགས་ཧོར་མོན་སེ་ཀི་རིཊ་ཅོ་ནོག། ཀ་བོ་ཁེ་ཏེ་ན་ཊེས་ཊོ་སི་ཊེ་རོན་ཟེར་ནོག་ཧ་ལ། ཏེ་ནེ་ཊེས་ཊོ་སི་ཊེ་རོན་མན་པ་ཁོའི་ཁེ་ཏེ་ན་མེལ་སི་པརམ་ཁེ་ཏེ་ན་ཁོའི་སེ་ཀི་རིཊ་ཅོ་ནོག་ཧ་ལ། ཏེ་ནེ་ཊེས་ཊོ་སི་ཊེ་རོན་ཟེར་ཁན་ནི་མེལ་སེགས་ཧོར་མོན་པོ་ཅི་ཅོ་ནོག་ཟེར་ན་ཅིག་ཅིག་ད་མེལ་ལི་སེགས་ཨོར་གན་གུན་ཁེ་ཏེ་ན་ཧ་ལ་ཨཕ་ཊར་པིའུ་བར་ཊི་སྟིང་ནེ་ཌི་ཝེ་ལོབ་ཅོ་ཅེས་སི་ནང་ཧེལཔ་ཅོ་ནོག། ཉམ་པོ་ཉམ་པོ་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་གི་ཌི་ཝེ་ལོབ་མེན་ཊི་ནང་ཁོང་ཁོའི་ཧེལཔ་ཅོ་ནོག་ཧ་ལ། ཕོར་ཨེག་ཛམ་པལ་བུ་ཚ་ཞིག་གི་ནང་ཁུ་པིའུ་བར་ཊི་ནོན་ན་ཅིག་པོ་ནེ་ཁོའི་ནང་ཁུ་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་ཧ་ལ་ཀ་ཟུག་ཞིག་ཐོན་ནོག། ད་ཨིན་ན་ཟོ་ང་ཏང་ཕྲུ་གུ་གཉིས་བོར་ཏེ་ཡོད་ན་ཧ་ལ། བུ་ཚ་གང་བུ་མོ་གང་ང་ཏང་ཟེར་ཤེས་ས་མ་ནོག་པ། བཊ་ཨཕ་ཊར་པིའུ་བར་ཊི་སྟིང་ནེ་ང་ཏང་ཡུ་བུ་ཚ་ནོག་ཡུ་བུ་མོ་ནོག་ཟེར་ཏེ་ང་ཏང་དཔེ་ཧིག་ཉན་ན་ནོག་པ་ཧ་ལ། ཀ་ཟུག་ཉན་ན་ནོག་ཟེར་ན་བི་ཀོས་ཁོའི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་གུན་ཏེ་ཟ་ནེ་ཌི་ཝེ་ལོབ་ཆེན་ནང་ཡོད་ཀྱག་ཧ་ལ། ཕོར་ཨེག་ཛམ་པལ་ཁོའི་སྐད་རོམ་པོ་ཆ་ཅེས། ཏེ་ན་ཙོགས་ལ་ཁོའི་ཨི་བོའིས་བོགས་མང་ཆེ་མ་ན་ང་ཏང་ཡུ་ཁེ་ཏེ་ན་ཕི་ལོག་ག་བིངས་ཏེ་ཨི་ཙོགས་ལ་པྲོ་ཊུ་ཌིང་ཡོང་ཅེས། ཏེ་ན་ཙོགས་ལ་ང་ཏང་སམ་དལ་སྐྱེ་ཅེས་ཧ་ལ། ཏེ་ན་ཙོགས་ལ་ང་ཏང་བོ་ཌི་ཧེར་ཧ་ལ། ཏེ་ན་ཙོགས་ལ་ཁོའི་གཟུགས་པོ་ཁེ་ཏེ་ན་བྲོཌ་གྱུར་ཅེས་ཧ་ལ། ཏེ་ན་ཙོགས་ལ་ཨོ་པོ་ཟིཊ་སེགས་སི་ཀ་ཨེ་ཊྲེཀ་ཆ་ཅེས། སྤརམ་རི་ལིས་ཆ་ཅེས། So these are the secondary sexual characteristic ཀ་བོ་ཁེ་ཏེ་ན་ཌི་ཝེ་ལོབ་ཆ་ཅེས་སི་ནང་ཁུ་ཊེས་ཊོ་སི་ཊེ་རོན་ནི་ཧེལཔ་ཅོ་ནོག་ཡ་ལེ། ཏེ་ནེ་ཨི་ཊེས་ཊོ་སི་ཊེ་རོན་བོ་ཁེ་ཏེ་ན་ཨི་ཧོར་མོན་བོ་ཁེ་ཏེ་ན་གལ་ཏེ་ལྡེ་མོ་ཅོས་སེ་ང་ཏང་སེ་ཀི་རིཊ་མ་ཆ་ན་ཏེ་ནེ་ང་ཏང་པིའུ་བར་ཊི་ཌི་ལེ་ཆ་ཅེས། ཏེ་ན་ཙོགས་ལ་ཨིན་ཕར་ཊི་ལི་ཊི་ཙོགས་ཆ་ཅེས། ཏེ་ནེ་ལྡེ་མོ་ཅོས་སེ་ང་ཏང་ཨི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་གུན་ཌི་ཝེ་ལོབ་མི་ཆ་ཅེས་ཧ་ལ། ཡ་ལེ། ཏེ་ནེ་ཕི་མེལ་སི་ནང་ཁུ་ང་ཏང་གོ་ནཌ་ཟེར་ནོག་ང་ཏང་ཨོ་ཝ་རིས་ཧ་ལ། ཏེ་ནེ་ཨོ་ཝ་རིས་པོ་ཁེ་ཏེ་ན་ང་ཏང་པ་རའི་མ་རི་སེགས་ཨོར་གན་ནང་ཨིན་ནོག། ཏེ་ནེ་ཁོ་ཁེ་ཏེ་ན་it also act as endocrine gland ཧ་ལ། ཁོའི་ཁེ་ཏེ་ན་ཕི་མེལ་སེགས་ཧོར་མོན་ཨེ་སི་ཊྲོ་ཇེན་ནང་པྲོ་ཇེས་ཊེ་རོན་ཧོར་མོན་པོ་སེ་ཀི་རིཊ་ཅོ་ནོག་ཧ་ལ། སོ་ཨི་ཉིས་ཀ་ཨོ་ཝ་རིས་ཨིན་ནོག་ཡ་ལེ། ཏེ་ནེ་ཨེ་སི་ཊྲོ་ཇེན་པོ་ཅི་ཅོ་ནོག་ཟེར་ན་ཧ་ལ། བུ་ཚའི་ནང་ཀོ་ཅོ་ཙོགས་ལ་བུ་མོའི་ནང་ཀོ་ཨེས་ཊྲོ་ཇེན་བེ་ཁེ་ཏེ་ན་ང་ཏང་ཕི་མེལ་སེགས་ཨོར་གན་གུན་ཌེ་ཝེ་ལོབ་ཆ་ཅུག་ཅེས་གྲོ་ཐ་ཆ་ཅུག་ཅེས། ཏེ་ན་ཙོགས་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་ཀ་བོའི་ནང་ཀོ་བུ་མོ་ཞིག་པིའུ་བར་ཊི་ཆ་ཅིག་པོ་ནེ་ཧ་ལ་སེག་ཤུ་ཨ་ལི་མེ་ཅུར་ཆ་ཅིག་པོ་ནེ་ཁོའི་བྲེསྚ་གུན་ཆེན་མོ་ཆ་ཅེས། སི་ཀིན་གུན་སོཕྚ་ཆ་ཅེས། ཁོ་མེན་སིས་ཡོང་ཅེས། སྐད་ཕྲ་མོ་གྱུར་ཅེས། ཏེ་ན་ཙོགས་ལ་ཨན་ཌར་ཨརམས་ནང་ང་ཏང་པ་རའི་ཝེཊ་པཱརཊས་གུན་ནི་ནང་ཀོ་ང་ཏང་ཨ་ཟུག་ཧེར་གྲོ་ཐ་ཆ་ཅེས་ཧ་ལ། ཏེ་ན་ཙོགས་ལ་ཨོ་པོ་ཟིཊ་སེགས་སི་ཀ་ང་ཏང་ཨེ་ཊྲེཀ་ཆ་ཅེས་ཧ་ལ། So these are the secondary sexual characteristic ཀ་བོ་ཁེ་ཏེ་ན་སུའི་ཀོན་ཊྲོལ་ཅོ་ནོག་ཟེར་ན་ང་ཏང་ཨེས་ཊྲོ་ཇེན་ཟེར་ཁན་བོའི་ཧོར་མོན་བོའི་ཀོན་ཊྲོལ་ཅོ་ནོག་ཧ་ལ། ཏེ་ནེ་ཡང་ཧོར་མོན་ཅིག་པོ་ཅི་ཟེར་ནོག་ཟེར་ན་པྲོ་ཇེས་ཊི་རོན་ཧ་ལ། པྲོ་ཇེས་ཊི་རོན་ཧོར་མོན་བོ་པྲེག་ནེན་སི་ཧོར་མོན་ནང་ཟེར་ནོག། བི་ཀོས་ཁེ་ཏེ་ན་ཨི་པྲོ་ཇེས་ཊི་རོན་ཧོར་མོན་བོ་པྲེག་ནེན་སི་ཊའིམ་མི་ཀ་ཇ་བུ་མོ་ཞིག་པྲེག་ནེནཊ་ཆ་ཅིག་པོ་ནེ་ཏེ་ནེ་ཨི་ཧོར་མོན་བོ་ཁེ་ཏེ་ན་ཁོའི་སི་ཀྲིཊ་ཅོ་ནོག་ཡ་ལེ། པྲོ་ཇེས་ཊི་རོན་ནི་ཅི་ཅོ་ནོག་ཟེར་ན་ང་ཏང་ཕྲུ་གུ་ཞིག་ཨ་མའི་ཧ་ལ་ཡུ་ཊ་རས་སི་ནང་ཀོ་ཝུམ་བི་ནང་ཀོ་ཨིམ་པ་ལན་ཊེ་ཤན་ཆ་ཅེས་སི་ཕི་ཡ་ཡུ་ཊ་རས་བོ་ཁེ་ཏེ་ན་སྔན་ལ་ང་ཏང་སིལ་ཏེ་ནོག་སྤོན་ཇི་ནང་ཐིག་གྱུར་ར་ནོག་ཧ་ལ། ཏེ་ནང་ཀོ་ཁོའི་ཧེལཔ་ཅོ་ནོག་མ་ཏེ་ཕི་ཡ་ཁོ་ཨ་ཟུག་ང་ཏང་པྲེག་ནེན་སི་ཧོར་མོན་ནང་ཟེར་ནོག་ཡ་ལེ། ད་ང་ཏང་ཡུ་ནོ་ང་ཏང་ཨེག་ཛེམ་ནང་ཡ་མ་ཁག་ཅན་ཡོང་ཅེས་ནི་ང་ཏང་ཧ་ལ་ཊོ་པིག་ཅིག་བར་བར་ཡོང་འདུག་འདུག་ལེ། ཀ་བོ་ཁེ་ཏེ་ན་ང་ཏང་ཕིཌ་བེག་མེ་ཀ་ནི་ཛམ་ཧ་ལ། ཕིཌ་བེག་མེ་ཀ་ནི་ཛམ་ཟེར་ན་ཅི་ཟེར་ནོག། ང་ཏང་ཚང་མ་པ་ཏ་ཡོད་པིན། ང་ཏང་པི་ཊུ་ཊ་རི་གླེནཌ་ཨི་བ་ཀི་ཡོག་ག་ཡོད་ཁན་ནི་གླེནཌ་ཚང་མའི་ཕང་ཤན་གུན་ཁེ་ཏེ་ན་ཁོའི་ཀོན་ཊྲོལ་ཅོ་ཧ་ལ། མ་ཏླབ་ཀི་ཀ་ཧོར་མོན་བོ་ཀ་ཟ་ཅིག་སི་ཀྲིཊ་ཅོ་ཅེན་ཡང་ཀ་ཊའིམ་མི་ཀ་སི་ཀྲིཊ་ཅོ་ཅེན་ཧ་ལ་ཟེར་ཁན་བོ་ཁོའི་ཨ་ཟུག་མེ་ཀ་ནི་ཛམ་བོ་ཀོན་ཊྲོལ་ཅོ་ཁན་བོ་ང་ཏང་ཅི་ཟེར་ནོག་ཟེར་ན་ཕིཌ་བེག་མེ་ཀ་ནི་ཛམ་ཟེར་ནོག་ཧ་ལ། ཕོར་ཨེག་ཛམ་པལ་ང་ཏང་ཇབ་གླུ་ཀོས་རིཆ་ཁར་ཇི་ཞིག་ང་ཏང་ཟ་ཅིག་པོ་ནེ་ང་ཏང་ཁར་ཇི་ཞིག་ཟ་ཅིག་པོ་ནེ་ང་ཏང་བླཌ་ཨི་ནང་ཀོ་ཤུ་གར་ལེ་ཝལ་བོ་ཅི་ཆ་ནོག་ལེ། རའིས་ཆ་ནོག་ཧ་ལ། ང་ཏང་ཁྲག་གི་ནང་ཀོ་ཤུ་གར་ལེ་ཝལ་བོ་རའིས་ཆ་ཅིག་པོ་ཏེ་ནེ་ང་ཏང་པེན་ཀྲི་ཡས་སི་ནང་ཀོ་སེལས་མེད་ད་ལེ། ང་ཏང་ཨལ་ཕ་བི་ཊ་སེལས་ཧ་ལ། Islets of Langerhans beta cells པེ་ང་ཏང་ཅི་ཅོ་ནོག་ཟེར་ན་ང་ཏང་ཁོའི་ཌི་ཊེཀ་ཅོ་ནོག་ཀི་ अब ब्लड में क्या हो गया है, sugar level high हो गया है ཟེར་ཏེ་ཧ་ལ། ཏེ་ནེ་ཨིན་སུ་ལིན་ནི་ཅི་ཅོ་ནོག་ཟེར་ན་ང་ཏང་སོ་རི་པེན་ཀྲི་ཡས་སི་ཨིན་སུ་ལིན་བོ་ང་ཏང་སིན་ཐི་སའིཛ་ཅོ་ནོག་ཧ་ལ། སི་ཀྲིཊ་ཅོས་པ་སང་ཏེ་ནེ་ང་ཏང་བླཌ་ཨིན་སུ་ལིན་བོའི་ཅི་ཅོ་ནོག་ང་ཏང་བླཌ་ཤུ་གར་ལེ་ཝལ་བོ་ཡང་ཡོག་ག་ང་ཏང་ཕོལ་ཆ་ཅོ་ནོག་ཧ་ལ། ཏེ་ནེ་ཏེ་ཀ་ནེ་ང་ཏང་ཨིན་སུ་ལིན་བོ་ཡང་ཨ་གེ་ཡང་སི་ཀྲིཊ་ཅོ་ཅེས་ཡང་སི་ཊོབ་ཆ་ནོག། སོ་ཨི་མེ་ཀ་ནི་ཛམ་བོ་ཁེ་ཏེ་ན་ང་ཏང་ཕིཌ་བེག་མེ་ཀ་ནི་ཛམ་ཟེར་ནོག་ཧ་ལ། ཏེ་ནེ་ཏེ་ན་ཙོགས་ལ་ཨི་ཀའང་ཧ་གོ་ཅེས་ལ་ཙེག་ཞིག་ཟེར་ཏེ་ཡོད་ལེ། གལ་ཏེ་ང་ཏི་བླཌ་ཨི་ནང་ཀོ་གླུ་ཀོས་ལེ་ཝལ་བོ་ཨིན་ཀྲི་རིས་ཆ་ན་པེན་ཀྲི་ཡས་སི་ཨིན་སུ་ལིན་བོ་སི་ཀྲིཊ་ཅོ་ནོག། གལ་ཏེ་བླཌ་ཤུ་གར་ལེ་ཝལ་བོ་ཌི་ཀྲི་སི་ཆ་ན་ཏེ་ནེ་པེན་ཀྲི་ཡས་སི་སུའི་སི་ཀྲིཊ་ཅི་སི་ཀྲིཊ་ཅོ་ནོག་གླུ་ཀ་གོན་ཧ་ལ། ཨིན་སུ་ལིན་བོའི་ཅི་ཅོ་ལེ། གླུ་ཀོས་བོ་གླའི་ཀོ་ཇིན་ནི་ནང་ཀོ་ཀོན་ཝརཊ་ཅོ་ནོག། གླུ་ཀ་གོན་བོའི་ཅི་ཅོ་ནོག་ཟེར་ན་གླའི་ཀོ་ཇིན་བོ་གླུ་ཀོས་སི་ནང་ཀོ་ཀོན་ཝརཊ་ཅོ་ནོག་ཧ་ལ། མ་ཏླབ་ཀི་ང་ཏི་བླཌ་ཨི་ནང་ཀོ་ཤུ་གར་བོ་མང་སྟེ་ཆ་ཟ་ནེ་ཨིན་སུ་ལིན་སི་ཀྲིཊ་ཆ་ཅེས་ཧ་ལ། ཏེ་ནེ་ང་ཏི་བླཌ་ཨི་ནང་ཀོ་ཤུ་གར་བོ་ཉུང་ཆ་ན་གླུ་ཀ་གོན་སི་ཀྲིཊ་ཆ་ཅེས། ཨི་ཙོགས་ལ་ང་ཏི་བླཌ་ཨི་ནང་ཀོ་ཤུ་གར་ལེ་ཝལ་བོ་ནོར་མལ་ལུས་སད་ཀྱག་ཡ་ལེ། ད་ཨི་ཀ་ཙེག་ཞིག་ཌི་ཊེལ་ཨིན་ན་ཡང་ཙེག་ཞིག་ང་ཏང་རི་ཀེབ་ཅུ་ལེཊ་ཅོ་ན་ཨི་པུ་ར་ཊོ་པིག་པོ་ཧ་ལ། ཧའི་པོ་ཐེ་ལ་མས་པེ་ང་ཏང་ master of master gland releasing the inhibitory hormone བོ་སི་ཀྲིཊ་ཅོ་ནོག། ཁོའི་ཅི་ཅོ་ནོག་ཟེར་ན་པི་ཊུ་ཊ་རི་གླེནཌ་ཨི་ཨེག་ཊི་བི་ཊི་ཚང་མ་ཀོན་ཊྲོལ་ཅོ་ནོག་ཧ་ལ། པི་ཊུ་ཊ་རི་གླེནཌ་བོ་མཱས་ཊར་གླེནཌ་ཧ་ལ། ཁོའི་ཧོར་མོན་མ་མང་པོ་སི་ཀྲིཊ་ཅོ་ཡ་ཉམ་པོ་ཁེ་ཏེ་ན་ཁོའི་ཡོག་ག་ཡོད་ཁན་ནི་ཙམ་ཞིག་གླེནཌ་བོ་ཏེ་ཚང་མའི་ཕང་ཤན་བོ་ཁེ་ཏེ་ན་ཁོའི་རེ་གུ་ལེཊ་ཅོ་ནོག་ཧ་ལ། ཏེའོ་མན་པ་ཁོའི་གྲོ་ཐ་ཧོར་མོན་སི་ཀྲིཊ་ཅོ་ཡ་ང་ཏི་གཟུགས་པོའི་ནང་ཀོ་ང་ཏང་གྲོ་ཐ་ཙམ་ཞིག་ཆ་ཅེན་ང་ཏི་གཟུགས་པོ་ཙམ་ཞིག་གྲོ་ཐ་ཆ་ཅེན་ཏེའོ་ཀོན་ཊྲོལ་ཅོ་ཅེས། ཏེ་ན་ཙོགས་ལ་པྲོ་ལེག་ཊིན་ཧ་ལ། ཕྲུ་གུ་ཞིག་སྐྱེས་ཏེ་སྟིང་མོ་ནེ་ང་ཏང་འོ་མ་བཏང་ཉན་ན་ནོག་པ་ཧ་ལ། ཏེའོ་ལེག་ཊེ་ཤན་ཅོ་ཉན་ན་ནོག་པ། ཏེའོ་ང་ཏང་ཀོན་ཊྲོལ་ཅོ་ཁན་བོ་པྲོ་ལེག་ཊིན་ཟེར་ཧོར་མོན་ཧ་ལ། ཏེ་ན་ཙོགས་ལ་ང་ཏི་བོ་ཌི་ནང་ཀོ་ང་ཏང་ཝ་ཊར་ནང་ང་ཏང་སོལཊ་བེ་ལེནས་བོ་ཀོན་ཊྲོལ་ཅོ་ཁན་ནི་ཕི་ཡ་ཝེ་སོ་པྲེ་སིན་ཨོག་སི་ཊོ་སིན་ང་ཏང་ཧ་ལ་བོནཌ་ཧོར་མོན་ང་ཏང་ལབ་ཧོར་མོན་ཟེར་ཏེ་ང་ཏང་ཟེར་ཅེས་མ་ན་ལེ་ཏེའོ་ནོག་ཡ། ཏེ་ནེ་ཐའི་རོའིཌ་གླེནཌ་བོ་ཁེ་ཏེ་ན་ཐའི་རོག་སིན་ཧོར་མོན་ཧ་ལ། ཐའི་རོག་སིན་ཧོར་མོན་ཕོརམ་ཆ་ཅེས་ཕི་ཡ་ང་ཏང་ཅི་གོས་ས་ཌའེཊ་ནང་ཀོ་ཨ་ཡོ་ཌིན་ཧ་ལ། ཏེ་ནེ་ཐའི་རོག་སིན་ཧོར་མོན་ནི་ཅི་ཅོ་ནོག་ཟེར་ན་མེ་ཊ་བོ་ལི་ཛམ་རེ་གུ་ལེཊ་ཅོ་ནོག། ང་ཏང་གྲོ་ཐ་ཏེ་ན་ཙོགས་ལ་བི་ཧེ་བི་ཡར་པིའུ་བར་ཊི་ཨི་ཚང་མ་ཡ་ལེ། ཏེ་ནེ་ཨེ་ཌྲི་ནལ་གླེནཌ་བོ་ཁེ་ཏེ་ན་ང་ཏང་ཨེ་ཌྲི་ནེ་ལིན་ཧོར་མོན་ཀོར་ཊི་སོལ་ཧོར་མོན་ཨེ་མར་ཇེན་སི་ནང་སི་ཊྲེས་ཧོར་མོན་ཀ་བོ་ང་ཏང་ཌུ་རིང་སི་ཊྲེས་ནང་ཨེ་མར་ཇེན་སི་སི་ཅུ་ཨེ་ཤན་ཟ་ནེ་ང་ཏི་བོ་ཌི་བོ་ཁེ་ཏེ་ན་པྲི་པེར་ཅོ་ནོག་ཡ་ལེ། ཏེ་ནེ་པེན་ཀྲི་ཡས་པེ་ཨིན་སུ་ལིན་གླུ་ཀ་གོན་ཀ་བོ་ང་ཏང་བླཌ་ཏེ་ནང་ཀོ་ཤུ་གར་ལེ་ཝེལ་པོ་ཁེ་ཏེ་ན་རེ་གུ་ལེཊ་ཅོ་ནོག་ཧ་ལ། གོ་ནཌ་སི་ནང་ཀོ་བུ་ཚའི་ནང་ཀོ་ཊེས་ཊོ་སི་ཊི་རོན། བུ་མོའི་ནང་ཀོ་པྲོ་ཇེས་ཊི་རོན་ན་ཨེས་ཊྲོ་ཇེན། ཀ་བོ་ཁེ་ཏེ་ན་ང་ཏང་གྲོཐ་རི་པྲོ་ཌག་ཤན་ཏེ་ན་ཙོགས་ལ་ང་ཏང་པིའུ་བར་ཊི་བི་ཧེ་ཝི་ཡར་ཏེ་ནེ་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་ཨི་ཚང་མ་ཀོན་ཊྲོལ་ཅོ་ཁན་བོ་ནོག་ཡ་ལེ། ཨིམ་པོར་ཊེནཊ་ཀོ་ཤན་ཅི་ཅི་རིགས་ཡོང་དུག་ཏེ་ཙེག་ཞིག་ངའི་ན་ཡོད་ཡ་ལེ། ཏེ་ནེ་ཨི་ང་ཏང་དག་ས་ང་ཏང་ཌིས་ཀས་ཅོ་ཁན་ནི་ཊོ་པིག་པི་ནང་ཀོ་ཉེ་ཞ་ཨེག་ཛེམ་པོའིནཊ་ཨོཕ་བིའུ་ནང་ཀོ་ཀོ་ཤན་ཧ་ལ་ཀ་བར་བར་རི་པིཊ་སོང་སྟེ་ཀ་2018, 2019, 20, 22, 23, 24 ཚང་མའི་ནང་ཀོ་རི་པིཊ་ཆ་ཁན་ནི་ཀོ་ཤན་གུན་ཧ་ལ། Question number 1 ཨིན་ནོག། Name the endocrine gland associated with the following functions ཧ་ལ། ཏེ་ཨེན་ཌོ་ཀྲའིན་གླེནཌ་གུན་ནི་མིང་ཤོད། ཀ་བོ་ཁེ་ཏེ་ན་ཨི་ཕང་ཤན་གུན་རེ་གུ་ལེཊ་ཅོ། ཚང་མའི་སང་ལ་ regulation of blood sugar level ཧ་ལ། བླཌ་ཤུ་གར་ལེ་ཝེལ་པོ་ཀ་གླེནཌ་པེ་ཅོ་ནོག། པེན་ཀྲི་ཡས་ཧ་ལ། Growth and development of the body ཀ་བོ་ཅོ་ནོག། པི་ཊུ་ཊ་རི་གླེནཌ་ཧ་ལ། ཏེ་ནེ་ fight and flight response པོ་ཀ་བོ་ཅོ་ནོག། ཨེ་ཌྲི་ནལ་གླེནཌ་ཧ་ལ། ཏེ་ན་ཙོགས་ལ་ question number second མོ་ནོག། Why is iodized salt important? ང་ཏང་དག་ས་ངེ་ཟེར་ཙོགས་ལ་ཨ་ཡོ་ཌིན་ཅན་ནི་སོལཊ་ཟོ་ཟེར་ཏེ་ཏེ་བོ་ཁག་ཅན་ཅི་ཕི་ནོག་ཟེར་ན། བི་ཀོས་ང་ཏང་ཐའི་རོག་སིན་ཧོར་མོན་པོ་ཕོརམ་ཆ་ཅེས་སི་ཕི་ཨ་ཡོ་ཌིན་མ་ཟ་རུ་རི་ནོག་ཧ་ལ། ཇབ་ཏག་ཨ་ཡོ་ཌིན་མེད་དོ་ང་ཏང་ཐའི་རོག་སིན་ཧོར་མོན་ཕོརམ་ཆ་མ་ནོག། ཐའི་རོག་སིན་ཧོར་མོན་ཕོརམ་མ་ཆ་ན་ང་ཏི་མེ་ཊ་བོ་ལི་ཛམ་པོ་ལྡེ་མོ་ཅོས་ཏེ་འགྲུལ་ལ་མ་ནོག། ཏེ་ཕི་ང་ཏང་ཨ་ཡོ་ཌའིཛ་སོལཊ་པོ་ཨིམ་པོར་ཊེནཊ་ནོག་ཧ་ལ། Name the hormone ཧ་ལ and disease caused by its deficiency. གལ་ཏེ་ང་ཏི་ཌའེཊ་ནང་ཀོ་ཨ་ཡོ་ཌིན་ནི་ཀ་མི་ཆ་ན་ཏེ་ཟ་ནེ་ང་ཏང་ཀ་ཟུར་མོ་ཡོང་ཧ་ལ། གོ་ཊར་ཡོང་ཧ་ལ། Name the hormone ལོ་ཐའི་རོག་སིན་ཧོར་མོན། ཐིག་ར་ལེ། ཏེ་ནེ་ཡང་ནེགསཊ་ཀོ་ཤན་ནོག། A hormone X is secreted in the blood. ང་ཏི་བླཌ་ནང་ཀོ་ཧོར་མོན་ཅིག་སི་ཀྲིཊ་ཆ་ཀྱོག་མན་ལོ་ཀི་བོ་ཧོར་མོན་ཨེགས་ཧ་ལ། When a person is under scary situation, ཨ་གར་མི་ཞིག་ཧ་ལ་སི་ཀེ་རི་སི་ཅུ་ཨེ་ཤན་འཇིགས་པ་སི་ཅུ་ཨེ་ཤན་ཞིག་ན་ཡོད་ན་ཀ་ཧོར་མོན་པོ་སི་ཀྲིཊ་ཆེན། ཧོར་མོན་ཨེགས་པོ་ཅི་ཨིན་དག་ལེ་ད། ཧོར་མོན་ཨེགས་པོ་སི་ཀེ་རི་སི་ཅུ་ཨེ་ཤན་ན་ཀ་བོ་ཆེན། ཨེ་ཌྲི་ན་ལིན་ཧོར་མོན། ཨེ་མར་ཇེན་སི་ཧོར་མོན་ཧ་ལ། Explain its role in dealing with scary and emergency situation. ཨེ་མར་ཇེན་སི་སི་ཅུ་ཨེ་ཤན་ཟ་ན་ཨི་ཨེ་ཌྲི་ན་ལིན་ཧོར་མོན་པོ་ཅི་ཅོ་ནོག། ང་ཏི་བླཌ་ཨ་ཟུག་ཕློ་ཨ་ཟུག་ཧརཊ་བིཊ་པོ་ཕཱསཊ་ཅོ་ཅེས། བྲི་ཐིང་རེཊ་པོ་ཕཱསཊ་ཅོ་ཅེས། བླཌ་པྲེ་ཤར་ཧའི་ཅོ་ཅེས་ཧ་ལ། སོ་འོ་ཙོགས་ལ་ང་ཏང་ཁོ་ཨེ་མར་ཇེན་སི་སི་ཅུ་ཨེ་ཤན་པོ་ཁེ་ཏེ་ན་ཌིལ་ཅོ་ཅེས་ལ་ཧེལཔ་ཅོ་ཀྱག་ཡ་ལེ། ཏེ་ནེ་ CBSE 24, 25 ནང་ཀོ་ང་ཏང་ཨི་ཀོ་ཤན་གུན་ཡོངས་ཏེ་དུག་ཡ་ལེ། What is hypothyroidism? གལ་ཏེ་ང་ཏང་ཐའི་རོག་སིན་ཧོར་མོན་ནི་ཀ་མི་ཆ་ན་ཏེ་བོ་ལ་ང་ཏང་ཏེ་སི་ཅུ་ཨེ་ཤན་པོ་ཧའི་པོ་ཐའི་རོ་ཌི་ཛམ་ཟེར་ནོག་ཧ་ལ། ཏེ་ནེ་ཡུ་ང་ཏང་ཀ་ཟུག་མེ་ནེཇ་ཅོ་ཨིན་ལེ། ཧའི་པོ་ཐའི་རོ་ཌི་ཛམ་པོ་ང་ཏང་ཀ་ཟུག་མེ་ནེཇ་ཅོ་ཨིན་ཟེར་ན་ང་ཏང་ཨ་ཡོ་ཌིན་རིཆ་ང་ཏང་ཌའེཊ་ཟ་ཅེས་ཧ་ལ། ང་ཏང་ཏེ་ན་ཙོགས་ལ་ what dietary change can be ང་ཏང་ཐའི་རོག་སིན་སི་ཊི་མུ་ལེ་ཊིང་ཧོར་མོན་པོ་ཧ་ལ་ང་ཏང་ལྡེ་མོ་ཅོས་ཏེ་སི་ཀྲིཊ་ཆ་ཅེས་སི་ཕི་ཐའི་རོག་སིན་པོ་ལྡེ་མོ་ཅོས་ཏེ་ང་ཏང་གྲུབ་ཅེས་སི་ཕི་ང་ཏང་ཅི་ཅོ་ཨིན་ཟེར་ན་ང་ཏང་ཨ་ཟུག་ཨ་ཡོ་ཌིན་ང་ཏང་ཅ་ནི་ང་ཏང་ཁར་ཇི་གུན་ཌའེཊ་གུན་ང་ཏང་ཨ་ཟུག་ཨིན་ཀླུཌ་ཅོ་ཅེས་ཡ་ལེ། ཏེ་ནེ་ 14 years old girl was diagnosed with a enlarged thyroid gland. 14 years old བུ་མོ་ཞིག་ཀྱག་ཁོའི་ཐའི་རོའིཌ་གླེནཌ་པོ་པུ་ར་ཨིན་ལཱརཇ་སོང་སྟེ་ཡོད་ཀྱག་ཧ་ལ། ཏེ་ནེ་ཌོག་ཊར་རི་ཟེར་ཀྱག་ཀི་ཁོ་གོ་ཊར་སོང་སྟེ་ནོག། ཅི་ཕི་སོང་སྟེ་ནོག་ཟེར་ན་ཨ་ཡོ་ཌིན་ནི་ཌེ་ཕི་ཤེན་སི་ཇ་སེ་སོང་སྟེ་ནོག་ཟེར་ཀྱག་ཧ་ལ། ཏེ་ནེ་ཁོའི་ཕེ་མི་ལི་ཌོག་ཊར་རི་ཨེཌ་ཝའིས་ཅོས་ཀྱག་ཀི་ད་ཁོ་ཨ་ཡོ་ཌའིཛ་སོལཊ་ཏོང་ཟེར་ཀྱག་ཁོའི་ཌའེཊ་ནང་ཀོ་ཧ་ལ། ཏེ་ནེ་ which hormone is deficient in this case? ད་ཁོའི་ཨིན་ན་ཀོ་ཤན་དྲིས་ཏེ་དུག་ཀི་ཨི་ཀེ་སི་ནང་ཀོ་ཀ་ཧོར་མོན་ནི་ཀ་མི་སོང་སྟེ་ནོག། ཐའི་རོག་སིན་ཧོར་མོན། ཏེ་ན་ཀོ་ཤན་བར་བར་རི་པིཊ་ཅོས་ཏེ་ནོག། བ་ཁོའི་ཀོ་ཊི་ཅར་སི་ཏ་རི་ཀ་ཨ་ལག་ཨིན་ནོག་ཡ་ལེ། Name the gland that secrete it. ཀ་གླེནཌ་པོ་སི་ཀྲིཊ་ཅོ་ནོག། ཐའི་རོའིཌ་གླེནཌ་སི་ཀྲིཊ་ཅོ་ནོག། Name a dietary source that prevent this disorder. ཏེ་ཨི་ཌིས་ཨོར་ཌར་པོ་མེད་ཁན་ཅོ་ཅེས་སི་ཌའེ་ཊ་རི་སོརས་ཤིག་ང་ཏང་ཅི་ང་ཏང་ཨིན་ནང་ཀོ་ཨིན་ཀླུཌ་ཅོ་ཉན་ཨིན་ཧ་ལ། ཨ་ཡོ་ཌིན་རིཆ་ང་ཏང་ཁར་ཇི་ང་ཏང་ཨིན་ནང་ཀོ་ཨིན་ཀླུཌ་ཅོ་ཉན་ཨིན་ཧ་ལ། ཏེ་ན་ཙོགས་ལ་ལཱསྚ་ཀོ་ཤན་ནོག། Why is chemical communication better than electrical communication as a means of communication between cells in multicellular organism ཧ་ལ། ད་དག་ས་ངས་ཟེར་ཏེ་ control and coordination ནི་ཕི་ཡ་ནར་ཝས་སིས་ཊམ་ན་ཨེན་ཌོ་ཀྲའིན་སིས་ཊམ་ཉིས་ཀ་ཧ་ལ་ཉམ་པོ་ལས་ཅོ་ནོག་ཧ་ལ། ཏེ་ནེ་ཨི་ཀོ་ཤན་ནི་ནང་ཀོ་དྲིས་ཏེ་ནོག་ཀི་ད་ཨི་བོའི་ནང་ཀོ་ཧོར་མོནས་གུན་ང་ཏང་ཨེན་ཌོ་ཀྲའིན་སིས་ཊམ་པོ་ཁེ་ཏེ་ན་ ཅིཕ་ཡང་མང་བེ་ཊར་ཨིན་ནོག་as compared to ང་ཏང་ནར་ཝས་སིས་ཊམ། ད་ང་ཏང་པ་ཏང་ནོག་དག་ས་ང་ཏང་ཧོ་ཨེ་ཟུག་ཨེན་ཌོ་ཀྲའིན་སིས་ཊམ་ཨིན་ནང་ཀོ་ཨེན་ཌོ་ཀྲའིན་གི་ལེནཌ་ཨིན་ནང་ཀོ་ང་ཏང་ཀེ་མི་ཀལས་ང་ཏང་ཀེ་མི་ཀལ་མེ་སེན་ཇར་ཧོར་མོནས་གུན་ནི་ཨི་ཚང་མ་ཨེ་ཟུག་ཀོན་ཊྲོལ་ཅོ་ཧ་ལ། བཊ་ང་ཏང་ནར་ཝས་སིས་ཊམ་ཨིན་ནང་ཀོ་ང་ཏང་ཨི་ལེག་ཊྲི་ཀལ་ཨིམ་པལས་ཧ་ལ་ནརབས་གུན་ནི་ཨི་ལེག་ཊྲི་ཀལ་ཨིམ་པལས་སི་ཐྲུ་ང་ཏང་ཀོ་མིའུ་ནི་ཀེཊ་ཅོས་ཏེ་ནོག་པ། ད་ཨི་ཀོ་ཤན་པོ་ཊི་ཅརས་ཅི་དྲིས་ཏེ་ནོག་ཟེར་ན་ང་ཏང་ཨེན་ཌོ་ཀྲའིན་གི་ལེནཌ་པོ་ཅི་ཡ་བེ་ཊར་ཨིན་ནོག as compared to ང་ཏང་ནར་ཝས་སིས་ཊམ་ཟེར་ཏེ་ནོག་ཡ་ལེ། མལ་ཊི་སེ་ལུ་ལར་ཨོར་ག་ནི་ཛམ་གུན་ནི་ནང་ཀོ་ཅི་ཕི་ཡ་ཟེར་ན། ང་ཏང་ཨན་སར་པོ་ནོག་ང་ཏང་ཧོར་མོན་པོ་ཁེ་ཏེ་ན་ཉུང་ངུ་ཨེ་མའུནཊ་ཨིན་ན་མ་ནེ་སི་ཀྲིཊ་ཅོ་མ་ནོག་བཊ་ཁོང་ནི་ཨེ་ཕེཀཊ་པོ་ཁེ་ཏེ་ན་ལོང་ལཱས་ཊིང་ཨིན་ནོག་ཧ་ལ། ཏེ་ནེ་བཊ་ང་ཏང་ནར་ཝས་སིས་ཊམ་ཨིན་ནང་ཀོ་ཅི་ཡོད་ཀྱག་ཟེར་ན་ང་ཏང་ཁོང་ནི་ཨེ་ཕེཀཊ་པོ་ཁེ་ཏེ་ན་ང་ཏང་ཤོརཊ་པི་རི་ཡོཌ་ཅིག་ཕི་ཡ་མ་ནེ་མ་ནོག་ཧ་ལ། སེ་ཀེནཌ་པོ་ཁེ་ཏེ་ན་ང་ཏང་ནར་ཝས་སིས་ཊམ་ཨིན་ནང་ཀོ་ང་ཏང་ཅི་ཡོད་ཀྱག་ཟེར་ན་ང་ཏང་ནརབས་སི་ཐྲུ་ང་ཏང་སི་པེ་སི་ཕིག་ཨོར་གན་ཅིག་ག་ཁོང་ནི་ཁེ་ཏེ་ན་ལས་ཅོ་ནོག་ཧ་ལ། བཊ་ང་ཏང་ཨེན་ཌོ་ཀྲའིན་སིས་ཊམ་ཨིན་ནང་ཀོ་ང་ཏང་ཅི་ཡོད་ཀྱག་ཟེར་ན་ང་ཏང་བླཌ་སི་ཊ੍ರೀམ་མི་ཐྲུ་ at the same time ང་ཏང་མལ་ཊི་པལ་ཊར་གེཊ་ཨོར་གན་ནི་ཀ་ཁོ་ཨེཀཊ་ཅོ་ཉན་ནོག་ཡ་ལེ། In simple term ང་ཏང་ཨན་སར་ཨིན་ནང་ཀོ་ང་ཏང་ཨེ་ཟུག་ཨེན་ཌོ་ཀྲའིན་སིས་ཊམ་པོ་ཁེ་ཏེ་ན་ཝའི་ཌར་རེནཇ་ཅི་ཕི་ཡ་ཟེར་ན་བླཌ་སི་ཊ੍ರೀམ་མི་ཐྲུ་ཧོར་མོནས་གུན་ཨེ་ཟུག་ཕློ་སོང་པ་སང་ཅིག་ཅིག་ལོང་ལཱས་ཊིང་ཨིན་ནོག་ཧ་ལ། ཉམ་པོ་ཁེ་ཏེ་ན་ཊར་གེཊ་སི་པེ་སི་ཕིག་ཨིན་ནོག་ཡ་ལེ། ཏེ་ནེ་ཨིན་ནོག་ཉམ་པོ་ངའི་ཨི་བི་ཌི་ཡོ་ཁེ་ཏེ་ན་ཨིན་ནེ་ཀ་སི་ཊོབ་ཅོ་ཨིན། ང་རེ་བ་རག་ཉེ་ཞ་ཨི་ཀ་ནེ་འདུག་ཅེས་ཕན་ཐོགས་ཡོང་རང་ཨེག་ཛམ་ཕི་ཧ་ལ། ཏེ་ནེ་ཚང་མ all the best. Thank you ལེ།